ܒܢܝ̈ ܐܘܡܬܝ ܚܒܝܒ̈ܐ، ܐܬܘܪ̈ܝܐ ܕܬܒܝܠ، ܫܠܡܝ ܘܚܘܒܝ ܘܐܝܩܪܝ ܩܒܠܘܢ. ܐܢܐ ܝܘܢ ܐܚܘܢܘܟܘܢ ܣܡܝܪ ܚܘܫܒܐ. ܐܡܝܢܐܝܬ ܚܕܘܬܐ ܘܐܝܩܪܐ ܝܠܗ ܩܬܝ ܕܬܦܩܐ ܝܘܢ ܒܝܘܟܘܢ ܒܡܨܥܝܘܬܐ ܕܕܦܐ ܕܗܓܝܢܐ ܐܬܘܪܝܐ ܒܘܬ ܥܠܬ̈ܐ ܦܪ̈ܝܫܐ. ܐܕܝܘܡ ܝܘܡܐ ܕܚܕܒܫܒܐ، 7 ܒܟܢܘܢ ܐܚܪܝܐ، ܫܢܬܐ 2021، ܐܝܬܠܢ ܚܕܐ ܬܦܩܬܐ ܕܝܠܢܝܬܐ ܥܡ ܚܕ ܐܬܘܪܝܐ ܟܫܝܪܐ، ܗܘ ܕܝܠܗ ܡܝܩܪܐ ܐܕܡܘܢ ܓܒܪܝܠ. ܐܕܡܘܢ ܓܒܪܝܠ ܝܠܗ ܡܐܟ ܕܡܘܕܟܪܝ ܗܡܫܐ ܗܘܝܐ ܝܠܗ ܟܫܝܪܐ ܓܘ ܚܘܦܛ̈ܐ ܐܘܡܬܢܝ̈ܐ، ܘܐܕܝܘܡ ܬܦܩܬܢ ܝܠܗ ܥܠ ܐܝܟܢܝܘܬܐ ܕܒܗܘܝܐ ܝܠܗ ܓܘ ܡܬܘܬܢ ܕܚܒܘܪ ܕܣܘܪܝܐ. ܟܒܪ ܕܚܕܟܡܐ ܡܢܘܟܘܢ ܫܡܝܥܐ ܝܢܐ ܘܚܕܟܡܐ ܠܐ ܝܢܐ ܫܡܝܥܐ ܩܕ ܚܝܠܘܬ̈ܐ ܕܬܘܪܟܝܐ ܒܡܚܝܐ ܝܢܐ ܘܡܚܝܐ ܝܢܐ ܠܚܕܟܡܐ ܡܬܘܬܢ ܓܘ ܐܩܠܝܡܐ ܕܚܒܘܪ، ܝܢ ܓܘ ܦܢܝܬܐ ܕܚܒܘܪ، ܗܐ ܡܢ ܬܠܬܐ ܝܢ ܐܪܒܥܐ ܫܒܘܥ̈ܐ ܘܗܠ ܐܕܝܘܡ ܝܘܡܐ. ܘܐܕܝܘܡ ܢܝܫܐ ܕܐܝܐ ܬܦܩܬܐ ܝܠܗ ܩܕ ܫܩܠܚ ܚܕܐ ܡܘܕܥܢܘܬܐ ܒܘܬ ܐܝܐ ܐܝܟܢܝܘܬܐ ܘܡܘܕܝ ܝܠܗ، ܡܘܕܝ ܦܠܛܐ ܝܠܗ ܗܘܝܐ ܡܢ ܕܐܝܐ ܡܚܝܬܐ ܘܫܪܟܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܗܝܪܢܢ ܕܝܠܗ ܡܪܚܘܛܐ ܝܠܗ ܐܗܐ ܚܘܪܙܐ ܠܐ ܝܕܥ ܠܫܢܐ ܐܬܘܪܝܐ، ܡܢ ܗܕܟ ܚܕ ܚܕ ܓܗ̈ܐ ܒܬ ܗܡܙܡܚ ܠܫܢܐ ܐܢܓܠܝܫܝܐ ܡܢܗ ܕܝܗ ܩܕ ܝܕܥܝܬܘܢ ܥܠܬܐ ܕܗܡܙܡܬܐ ܕܡܦܠܚܬܐ ܕܚܕܟܡܐ ܚܫܚܬܐ ܕܠܫܢܐ ܐܢܓܠܝܫܝܐ. ܡܝܩܪܐ ܐܚܘܢܐ ܚܒܝܒܐ ܐܕܡܘܢ، ܪܒܐ ܒܫܝܢܐ ܐܬܐ ܠܘܟܘܢ ܡܢܕܪܫ ܓܘ ܚܘܪܙܐ ܕܕܦܐ ܕܗܓܝܢܐ ܐܬܘܪܝܐ. ܘܡܢ ܩܕܡ ܕܐܙܠܚ ܠܩܕܡܐ ܒܘܬ ܒܘܩܪܢ، ܝܕܥܢ ܪܒܐ ܡܢ ܐܬܘܪ̈ܝܐ ܝܕܥܝ ܠܘܟܘܢ ܒܘܬ ܫܘܠܢܘܟܘܢ، ܒܘܬ ܟܫܝܪܘܬܘܟܘܢ، ܚܘܦܛܘܟܘܢ ܐܘܡܬܢܝ̈ܐ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܡܢܕܪܫ ܩܕܡܬܐ ܒܘܬ ܓܢܘܟܘܢ ܩܐ ܕܐܢܝ ܕܠܐ ܝܕܥܝ ܠܗ ܡܢܝ ܝܠܗ ܐܕܡܘܢ ܓܒܪܝܠ، ܩܕ ܐܙܠܚ ܠܩܕܡܐ ܒܘܬ ܒܘܩܪܢ ܥܠ ܐܝܟܢܝܘܬܐ ܕܡܬܘܬܐ ܕܚܒܘܪ. ܡܢܕܝ ܩܕܡܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܐܝܟ ܚܘܪܙܐ ܕܗܓܝܢܐ ܐܬܘܪܝܐ، ܕܝܬܘܢ ܡܢܗܘܪܐ ܥܠ ܐܗܘܠܬܐ ܕܐܬܘܪ̈ܝܐ ܕܝܢ ܕܝܢܐ ܦܝܫܐ ܓܘ ܣܘܪܝܐ، ܦܢܝܬܐ ܕܚܒܘܪ. ܗܘܝܬܘܢ ܪܒܐ ܡܝܩܪܐ ܣܡܝܪ ܘܡܝܩܪܬܐ ܓܢܐ، ܘܐܢ ܦܪ̈ܨܘܦܐ ܐܚܪ̈ܢܐ ܕܝܬܘܢ ܦܠܚܐ ܓܘ ܗܓܝܢܐ ܐܬܘܪܝܐ. ܘܗܘܝ ܒܣܝܡ̈ܐ ܡܢܕܪܫ، ܚܕ ܫܠܡܐ ܒܕܪܢ ܠܡܘܚܒ̈ܢ ܦܪ̈ܓܢܐ ܕܝܢܐ ܓܫܘܩܐ ܐܠܢ ܐܝܟܐ ܕܝܢܐ ܓܘ ܕܐܝܐ ܕܘܢܝܐ. ܐܢܐ ܫܡܝ ܝܠܗ ܐܕܡܘܢ ܓܒܪܝܠ، ܡܢ ܐܬܪܐ ܕܣܘܪܝܐ ܝܘܢ، ܐܢܐ ܩܘܪܒܐ ܕ4 ܫܢ̈ܐ ܕܝܘܢ ܐܬܝܐ ܡܢ ܐܬܪܐ ܕܣܘܪܝܐ. ܝܕܥܝܬܘܢ ܐܝܟܢܝܘܬܐ ܕܗܘܐ ܠܗ ܓܘ ܐܬܪܐ ܕܣܘܪܝܐ، ܘܦܪܝܫܐܝܬ ܓܘ ܡܬܘܬܐ ܕܚܒܘܪ، ܗܝܓܗ ܕ2015، ܕܥܒܝܪܗ ܠܗ ܐܠܝܗܝ ܐܢܝ ܪܗܝܒܝ̈ܐ، ISIS، داعش، ܘܦܝܫܠܗ ܚܛܝܦܐ 231 ܓܢܐ ܡܢ ܒܢܝ̈ ܥܡܢ، ܒܢܝ̈ ܡܬܘܬܐ، ܓܘܪ̈ܐ ܘܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ. ܐܝܢܐ ܡܪܒ ܚܦܛܘܬܐ ܕܒܢܝ̈ ܥܡܐ ܕܝܢ ܘܚܦܛܘܬܐ ܕܐܦܣܩܘܦܢ ܡܪܝ ܐܦܪܝܡ، ܦܝܫܠܗܘܢ ܦܘܠܛܐ ܟܠܗ ܐܢܝ، ܘܒܗܝܪܝܬܐ ܪܒܐ ܡܢ ܒܢܝ̈ ܐܘܡܬܢ ܒܥܕܢܐ ܪܒܐ ܟܠܝܐ ܗܘܐ ܚܕ ܟܠܝܬܐ ܪܒܐ ܨܦܝܝ ܗܘܐ، ܝܕܥܝܬܘܢ ܦܠܝܛܐ ܗܘܐ ܬܓܠܝܬ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܒܘܬ ܕܗܝ ܨܒܘܬܐ. ܗܪ ܗܕܟ ܒܬ ܝܗܘܐ ܗܘܝܐ ܡܢܕܪܫ ܓܘ ܐܬܪܐ ܕܓܘ ܕܫܬܐ ܕܢܝܢܘܐ. ܚܪܬܐ ܐܚܪܢܐ ܪܒܐ ܐܗܘܠ ܗܘܐ ܠܗ ܒܬܪ ܡܢܗ ܗܪܙܡܬ ܕܝܗܘܐ، ܘܝܘܡܐ ܩܐ ܝܘܡܐ ܠܐ ܝܗܘܐ ܒܕܪܣܐ ܘܗܝܒܝ ܕܫܠܝܘܬܐ ܘܫܠܡܐ ܪܚܩܐ ܝܗܘܐ. ܥܠܡܐ ܕܝܢ ܪܒܐ ܫܘܪܐ ܠܗ ܡܫܚܘܛܐ ܘܒܐܙܠܐ ܩܐܠܝܗܝ ܡܢ ܬܡܢ، ܦܬܚ ܠܗܘܢ ܬܪ̈ܥܢܐ ܩܐ ܐܬܪ̈ܘܬܐ ܐܚܪ̈ܢܐ ܕܓܠܘܬܐ، ܐܢ ܕܝܠܗ ܓܘ ܐܘܣܬܪܠܝܐ، ܐܢ ܕܝܠܗ ܓܘ ܝܘܪܘܦ، ܐܢ ܕܝܠܗ ܓܘ ܟܢܕܐ، ܝܢ ܐܬܪ̈ܘܬܐ ܦܪ̈ܝܫܐ ܐܚܪ̈ܢܐ، ܟܠ ܚܕ ܡܚܦܘܛܐ ܝܗܘܐ ܕܦܪܘܩ ܠܗ ܓܢܗ. ܕܒܪܢ ܐܕܝܐ ܒܘܬ ܐܝܟܢܝܘܬܐ ܕܐܗܘܠܬ ܕܚܒܘܪ ܐܕܝܘܡ ܝܘܡܐ، ܡܐܟ ܕܝܘܚ ܒܫܡܥܐ ܘܗܡܫܐ ܠܒܢ ܬܡܢ ܝܠܗ، ܐܘܦܢ ܕܝܘܚ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܩܐ ܛܘܦܣܐ، ܐܝܢܐ ܗܪ ܠܒܢ ܘܪܘܚܢ ܬܡܢ ܝܠܗ. ܗܡܫܐ ܚܝܠܢ ܬܚܡܢܝܬܢ، ܡܐܟ ܕܝܢܐ ܚܙܝܐ ܡܢ ܪܒܐ ܡܢ ܒܢܝ̈ ܐܘܡܬܢ ܕܝܘܚ ܗܡܙܘܡܐ، ܘܦܪܝܫܐܝܬ ܐܢ ܕܐܝܬܠܗ ܬܚܪܘܢܝܐ ܬܡܢ، ܟܠ ܥܕܢܐ ܬܚܡܢܬܝܗܝ ܝܠܗ ܬܡܢ، ܐܝܡܢ ܒܫܪܐ ܫܠܡܐ ܓܘ ܐܬܪܢ، ܐܝܡܢ ܗܘܝܐ ܥܕܢܐ ܡܢܕܪܫ ܕܥܪܚ ܥܠ ܡܬܘ̈ܬܐ ܕܝܢ ܚܙܚ ܠܗܘܢ ܐܢ ܕܘܟܢ̈ܐ، ܐܦܢ ܝܢܐ ܝܕܥܚ ܪܒܐ ܗܘܝܐ ܝܠܗ ܚܪܒܐ ܓܘ ܕܐܘܐ ܡܬܚܐ، ܘܪܒܐ ܗܘܝܐ ܝܠܗ ܫܘܚܠܦܐ ܓܘ ܡܬܘ̈ܬܐ ܕܝܢ، ܐܝܢܐ ܗܠ ܐܕܝܐ ܐܢܫ̈ܐ ܕܝܢ ܬܚܡܘܢܐ ܝܢܐ إنه ܚܕ ܝܘܡܐ، ܘܒܗܝܒܝ ܝܘܚ ܕܗܘܐ ܐܘܐ ܝܘܡܐ ܩܘܪܒܐ ܕܕܥܪܚ ܡܢܕܪܫ ܠܡܬܘ̈ܬܐ ܕܝܢ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܐܚܘܢܝ ܝܩܝܪܐ. ܐܚܘܢܝ ܝܩܝܪܐ، ܟܕ ܝܕܥܚ، ܡܛܐ ܠܗ ܩܘܪܒܝܘܬܐ ܠܬܪܝ ܫܢ̈ܐ، ܚܕܐ ܫܢܬܐ ܘܦܠܓܐ ܝܢ ܬܪܝ ܫܢ̈ܐ، ܐܝܡܢ ܕܚܝܠܘ̈ܬܐ ܕܬܘܪܟܝܐ ܥܒܝܪܗܘܢ ܫܩܠ ܠܗܘܢ ܚܕ ܣܗܡܐ ܡܢ ܐܬܪܐ ܕܣܘܪܝܐ ܥܠ ܬܚܘܒܐ ܕܝܗܝ، ܘܬܡܐ ܦܪܝܫܐܝܬ ܓܘ ܓܙܪܬܐ ܕܣܘܪܝܐ ܕܐܡܪܚ ܠܗ ܩܘܪܒܐ ܠܚܒܘܪ. ܘܚܘܫܬܝܗܝ ܝܗܘܐ ܩܕ ܚܡܝܬܐ ܕܬܚܘܒܝܗܝ ܡܢ ܕܐܢܝ ܦܠܫ̈ܐ ܟܘܪܕܝ̈ܐ ܕܝܢܐ ܬܚܘܬ ܫܡܐ ܕܩܣܕ، ܝܢ ܕܝܠܗ ܒܠܫܢܐ ܥܪܒܝܐ قوات سوريا الديمقراطية، ܝܢ ܒܠܫܢܐ ܐܬܘܪܝܐ ܒܬ ܗܘܝܐ ܚܝܠܘ̈ܬܐ ܕܝܡܘܩܪܛܝ̈ܐ ܕܣܘܪܝܐ، ܝܢ ܚܝܠܘ̈ܬܐ ܕܣܘܪܝܐ ܕܝܡܘܩܪܛܝܬܐ، ܕܐܟܝ ܐܡܪܚ ܠܗ ܠܐ ܝܕܥܢ. ܒܣ ܡܚܕܘܢ ܡܪܐ ܥܒܝܪܐ ܚܕܐ ܥܕܢܐ، ܝܥܢܝ ܒܨܘܪܐܝܬ، ܩܨܝܪܐܝܬ، ܚܕܐ ܫܢܬܐ ܘܦܠܓܐ، ܩܘܪܒܐܝܬ ܬܪܝ ܫܢ̈ܐ ܕܝܢܐ ܬܡܐ. ܡܢ ܐܝܡܢ ܡܫܘܪܐ ܠܗ ܡܚܝܐ ܠܡܬܘ̈ܬܢ، ܡܚܝܐ ܝܢܐ ܡܢ ܩܕܡ ܥܕܢܐ، ܝܢ ܒܐܢܝ ܫܒܘܥ̈ܐ ܐܚܪ̈ܝܐ ܡܫܘܪܐ ܠܗ ܡܚܝܐ؟ ܡܨܬ ܝܗܒܬ ܠܢ ܗܝ ܠܐ، ܐܝܓܗ ܕܝܗܘܐ ܥܒܝܪܐ ܒܢ ܫܘܪܝܐ ܡܚܡܪܚ ܩܘܪܒܐ ܕܚܕܐ ܫܢܬܐ ܘܦܠܓܐ ܘܗܕܟܐ ܡܢܕܝ. ܥܒܝܪܗ ܓܘ ܡܕܝܢܬܐ ܕܪܫ ܥܝܢܐ، رأس العين، ܥܒܝܪܐ ܘܫܩܝܠܐ ܠܗܘܢ ܐܢܝ ܚܝܠܘ̈ܬܐ ܣܩܘܒܠܝ̈ܐ ܐܢ ܕܝܢܐ ܐܕܝܐ ܡܗܘܝܪ̈ܐ ܡܢ ܓܒܐ ܕܬܘܪܟܝܐ، ميليشيا، ܝܥܢܝ ميليشيا ܕܐܡܪܝ ܠܗ ميليشيات تابعة لتركيا. ܐܢܝ ܚܝܠܘ̈ܬܐ ܥܒܝܪܗܘܢ ܫܩܠ ܠܗܘܢ ܚܕ ܣܗܡܐ ܡܢ ܡܕܝܢܬܐ ܕܪܫ ܥܝܢܐ، ܘܨܠܐ ܠܗܘܢ ܒܐܘܪܚܐ ܕܬܠ ܬܡܪ، ܡܛܐ ܠܗܘܢ ܗܠ ܩܘܪܒܐ ܕܬܠ ܛܘܝܠ. ܬܠ ܛܘܝܠ ܝܠܗ ܡܬܐ ܕܒܢܝ̈ ܪܘܡܬܐ ܣܪܣܦܝܕܘܢ، ܩܘܪܒܐ ܝܠܗ، ܝܥܢܝ 2-3 ܟܝܠܘܡܬܪ̈ܐ ܪܚܩܐ ܝܗܘܐ ܡܢ ܡܬܐ ܕܬܠ ܛܘܝܠ ܣܪܣܦܝܕܘܢ. ܒܗܝ ܥܕܢܐ ܗܘܝܐ ܝܠܗ ܪܒܐ ܡܚܝܬܐ ܗܠܒܬ، ܐܝܓܗ ܕܝܗܘܐ ܒܥܒܪܐ ܘܐܝܬ ܗܘܐ ܦܠܫܐ ܝܗܘܐ ܒܗܝ ܕܘܟܬܐ، ܡܛܝܐ ܗܘܐ ܦܠܫܐ ܥܠ ܡܬܘ̈ܬܐ ܕܝܢ ܬܡܢ، ܐܢ ܕܝܗܘܐ ܠܬܚܘܒܐ ܐܝܟ ܬܠ ܛܘܝܠ ܡܚܡܪܢ، ܗܘܝܐ ܗܘܐ ܓܘܗ ܡܚܝܬܐ ܘܡܘܪܩܐ ܝܗܘܐ. ܐܢܫ̈ܐ ܥܪܝܩܐ ܝܗܘܐ ܦܠܝ ܘܡܢܕܪܫ ܚܕܟܐ ܠܐܘܡ ܐܠܟܝܦ، ܐܝܐ ܡܢܕܪܫ ܚܕ ܡܬܐ ܝܠܗ، ܬܪܝ ܡܬܘ̈ܬܐ ܐܘܡ ܐܠܟܝܦ، ܚܕ ܐܬܘܪܝܐ ܝܠܗ ܕܝܢ ܘܚܕ ܥܪܒܝܐ. ܡܢܕܪܫ ܬܡܢ ܗܘܝܐ ܝܠܗ ܚܕܟܐ، ܐܝܢܐ ܡܛܝܐ ܝܢܐ ܗܠ ܐܢ ܬܚܘܒܐ 2 ܟܝܠܘܡܬܪ، 3 ܟܝܠܘܡܬܪ̈ܐ ܘܟܠܝܐ ܝܗܘܐ ܬܡܢ. ܒܐܝܐ ܥܕܢܐ ܗܪ ܐܝܬ ܗܘܐ ܚܕܟܐ ܫܩܠܐ ܗܘܝܐ ܗܘܐ ܚܕ ܥܕܢܐ ܝܗܘܝ ܗܘܐ ܡܚܝܬܐ ܡܢ ܕܐܘܐ ܓܒܐ ܠܐܘܐ ܓܒܐ. ܐܢܝ ܡܚܝ ܗܘܐ ܚܝܠܘ̈ܬܐ ܕܣܘܪܝܐ ܕܝܡܘܩܪܛܝܬܐ ܡܚܝ ܗܘܐ ܘܐܢܝ ܡܕܥܪܝ ܗܘܐ ܘܗܕܟܐ ܝܠܗ. ܐܝܐ ܝܥܢܝ ܠܐ ܝܠܗ ܗܘܝܬܐ ܗܡܫܐ ܫܠܝܘܬܐ، ܐܝܢܐ ܐܝܬ ܗܘܐ ܗܕܟܐ ܕܐܡܪܝ مناوشات، ܝܥܢܝ ܫܩܠܐ ܗܘܝܐ ܗܘܐ ܡܢ ܬܪܝ ܓܒܢ̈ܐ ܒܚܕ ܥܕܢܐ. ܐܡܐ ܐܡܐ ܕܐܗܐ ܒܐܝܐ ܥܒܪܬܐ ܕܘܙܘܬܐ ܡܢܕܪܫ ܗܘܐ ܠܗ ܚܕ ܐܗܘܠ ܪܒܐ ܚܪܒܐ ܩܐ ܐܢܫ̈ܐ ܕܝܢ، ܡܝ̈ܐ ܕܫܬܝܐ ܟܐ ܐܬܝ ܡܢ ܚܕ ܡܬܐ ܥܠܠ ܝܠܗ، ܐܢ ܬܘܐ ܨܠܝ ܩܐ ܡܬܘ̈ܬܐ ܕܚܒܘܪ ܘܨܠܝ ܩܐ ܡܕܝܢܬܐ ܕܚܣܟܐ. ܐܢܝ ܡܝ̈ܐ ܕܫܬܝܐ ܦܝܫ ܠܗܘܢ ܩܛܝܥܐ ܡܢ ܓܒܐ ܕܐܢܝ ܚܝܠܘ̈ܬܐ، ܐܢܝ ܚܝܠܘ̈ܬܐ ܡܥܘܕܪܢܐ ܡܢ ܬܘܪܟܝܐ، ميليشيا تابعة لتركيا، ܩܛܥ ܠܗܘܢ ܡܝ̈ܐ ܠܐܢܝ ܡܬܘ̈ܬܐ ܕܝܢ ܘܠܡܕܝܢܬܐ ܕܚܣܟܐ. ܘܦܝܫ ܠܗ ܪܒܐ ܨܗܘܐ، ܝܥܢܝ ܗܘܐ ܠܗ ܐܝܟܢܝܘܬܐ ܪܒܐ ܟܬܘܢ، ܫܩܠܝ ܗܘܘ ܡܝ̈ܐ ܒܙܘܙ̈ܐ، ܙܒܢܝ ܗܘܘ، ܚܦܪܝ ܗܘܘ ܩܘܢܝܐ ܡܚܐ ܡܚܐ، ܝܥܢܝ ܪܒܐ ܪܒܐ، ܘܛܘܪܝ ܗܘܘ ܐܢܝ ܕܨܠܝ ܗܘܘ ܣܡܘܩܐ ܟܡܐ ܓܗ̈ܐ ܥܒܝܪܐ ܝܠܗ ܓܘ ܩܨܬ إنه ܚܛܝܬܐ ܝܠܗ ܘܐܝܬ ܒܪܢܫܘܬܐ ܡܝܬܐ ܡܨܗܘܐ ܓܪܓ ܐܘܐ ܡܢܕܝ، ܝܥܢܝ ܥܠܡܐ، ܘܐܢܝ ܡܢܕܝܢ̈ܐ ܠܐ ܡܘܥܒܪܝ ܠܗܘܢ ܓܘ ܗܕܟܐ ܦܠܫ̈ܐ، ܘܦܬܚܝ ܗܘܘ ܠܗܘܢ ܡܝ̈ܐ ܚܕ ܚܕ ܓܗ̈ܐ ܐܬܝ ܗܘܘ ܡܝ̈ܐ ܡܦܠܚܝ ܗܘܘ ܠܗܘܢ ܐܢ ܩܘܢܝܐ ܕܬܡܢ، ܘܕܥܪܝ ܗܘܘ ܩܛܥܝ ܗܘܘ، ܘܐܡܪܝ ܗܘܘ ܒܥܝܚ ܐܚܢܢ ܩܠܗܝ ܒܪܩܐ electric ܩܕ ܦܠܚܝ ܐܢܝ ܩܘܢܝܐ، ܘܝܗܒܝ ܗܘܘ ܠܗܘܢ ܘܠܐ ܝܗܒܝ، ܝܥܢܝ ܪܒܐ ܗܘܐ ܠܗ ܫܩܠܐ ܗܘܝܐ ܗܘܐ، ܐܝܢܐ ܒܙܘܕܐ ܡܝ̈ܐ ܦܝܫܐ ܝܗܘܐ ܩܛܝܥܐ. ܡܢܕܪܫ ܗܪ ܗܕܟ ܩܛܝܥܐ ܝܢܐ ܐܘܦ ܡܝ̈ܐ ܕܢܗܪܐ ܕܚܒܘܪ ܦܝܫܐ ܝܠܗ ܩܛܝܥܐ، ܡܘܬܒܐ ܝܢܐ ܣܕ̈ܐ ܓܘ ܐܘܪܚܐ ܕܚܒܘܪ ܓܘ ܕܐܢܝ ܡܬܘ̈ܬܐ ܕܥܠܠ ܩܐ ܬܡܢ. ܝܥܢܝ ܠܐ ܡܛܝ ܡܝ̈ܐ ܘܨܠܝ، ܡܛܝ ܗܠ ܣܟܐ. ܐܢܝ ܡܝ̈ܐ، ܝܥܢܝ ܗܠܒܬ ܚܒܘܪ ܡܝ̈ܐ ܒܨܘܪܐ ܝܢܐ ܗܪ، ܝܥܢܝ ܒܐܢܝ ܫܢ̈ܐ ܝܕܥܝܬܘܢ ܚܒܘܪ ܪܒܐ ܝܠܗ ܒܨܝܪܐ ܡܝ̈ܐ. ܐܝܢܐ ܐܢܝ ܕܝܢܐ ܡܝ̈ܐ ܒܨܘܪܐ، ܐܢܝ ܡܬܝ ܗܘܘ ܩܒܝ ܗܘܘ ܡܝ̈ܐ، ܩܡ ܕܐܢܝ ܪ̈ܗܘܡܐ، ܘܡܫܬܝ ܗܘܘ ܐܢܝ ܒܝܗܝ ܐܢ ܡܬܘ̈ܬܐ ܕܝܗܘܘ ܬܡܐ ܝܢ ܐܢܝ ܩܢܝ ܗܘܘ ܡܢ ܕܐܢܝ ܡܝ̈ܐ ܕܝܗܘܘ ܓܘ ܚܒܪ. ܐܝܓܗ ܗܕܟܐ ܡܢܕܝ ܒܪܝܐ ܝܠܗ ܝܥܢܝ، ܘܒܪܝܐ ܝܠܗ ܐܢܝ ܐܗܘܠܬ̈ܐ ܣܪܝܐ، ܦܪܝܫܐܝܬ ܓܘ ܕܐܝܐ ܡܬܚܐ ܕ62 ܕܥܒܪܗܘܢ ܝܥܢܝ. ܗܐ، ܘܓܘ ܕܐܢܝ ܫܒܘܥ̈ܐ ܐܚܪ̈ܝܐ، ܡܨܬ ܐܡܪܬ ܠܢ ܐܝܡܝ ܡܬܘ̈ܬܐ ܦܝܫܐ ܝܢܐ ܡܚܝܐ، ܘܡܐ ܐܕܫ̈ܐ ܕܟܟ̈ܐ ܝܢܐ ܡܦܠܘܚܐ، ܘܡܘܕ ܡܘܕܟܪܘܟܘܢ، ܐܢܝ ܚܝܠܘ̈ܬܐ ܕܬܘܪܟܝܐ ܝܢܐ ܡܚܝܐ، ܝܢ ܐܢܝ ܚܝܠܘ̈ܬܐ ܡܨܚ ܕܐܡܪܚ ܕܝܢܐ ܕܣܘܪܝܐ، ܥܪ̈ܒܝܐ ܕܣܘܪܝܐ، ܣܩܘܒܠܝ̈ܐ ܕܫܘܠܛܢܐ ܕܣܘܪܝܐ، ܕܝܢܐ ܦܠܚܐ ܥܡ ܬܘܪܟܝܐ؟ ܡܢܝ ܡܢܝܗܝ ܝܠܗ ܡܚܝܐ، ܘܡܘܕ ܐܕܫ̈ܐ ܕܟܟ̈ܐ ܝܢܐ ܡܦܠܘܚܐ؟ ܐܕܝܐ، ܐܢܐ ܗܘܐ ܠܗ ܐܕܝܐ ܓܕܫܐ ܚܕ ܡܢܕܝ ܝܥܢܝ ܣܩܠܗ ܡܐܟ ܕܐܡܪܬ ܚܘܠܢܗ ܐܘܐ ܟܘܬܫܐ، ܡܢ ܒܬܪ ܬܦܩܬܐ ܕܦܘܬܝܢ ܘܐܪܕܘܓܢ ܐܚܪܝܬܐ، ܡܢ ܒܬܪ ܡܢܗ ܡܒܝܘܢܐ، ܝܥܢܝ، ܗܘܠܗ ܗܘܝܐ ܚܕ ܡܢܕܝ ܒܝܠܝܗܝ، ܡܢ ܒܬܪ ܕܐܗܝ، ܚܘܠܢܗ ܐܘܐ ܟܘܬܫܐ ܒܝܠ ܕܐܢܝ ܓܒ̈ܐ، ܒܝܠ ܚܝܠܘ̈ܬܐ ܕܩܣܕ، ܕܝܚ ܐܡܪܚ، ܚܝܠܘ̈ܬܐ ܕܣܘܪܝܐ ܕܝܡܘܩܪܛܝܬܐ، ܘܐܢܝ ܚܝܠܘ̈ܬܐ ܣܩܘܒܠܝ̈ܐ، ܡܥܘܕܪܢܐ ܡܢ ܬܘܪܟܝܐ. ܐܢܝ ܝܢܐ ܗܠܒܬ ܣܩܘܒܠܝ̈ܐ ܕܣܘܪܝܐ ܥܪ̈ܒܝܐ ܝܢܐ، ܐܝܢܐ ܥܘܕܪܢܐ ܕܝܗܝ ܝܠܗ ܡܢ ܬܘܪܟܝܐ. ܐܢܝ ܝܢܐ ܒܩܝܡܐ ܒܐܘܐ ܡܢܕܝ. ܡܒܝܘܢܐ ܝܠܗ ܒܐܡܪܐ ܕܚܕ ܡܢܕܝ ܒܪܐ ܠܗ ܓܘ ܕܐܝܐ ܥܕܢܐ، ܫܘܪܐ ܠܗܘܢ ܩܘܪܒܐ ܕܐܢܝ ܬܠܬܐ ܫܒܘܥ̈ܐ ܕܟܐ ܡܨܚ ܐܡܪܚ، ܫܘܪܐ ܠܗܘܢ ܒܡܚܝܐ، ܒܕܪܝܐ ܒܝܢ ܚܝܠܘ̈ܬܐ ܣܩܘܒܠܝ̈ܐ، ܚܝܠܘ̈ܬܐ ܕܩܣܕ، ܒܝܬ ܛܘܦ̈ܐ، cannon، ܕܐܡܪܝ ܠܗ، مدفع ܝܥܢܝ. ܛܘܦ̈ܐ. ܛܘܦ̈ܐ، ܗܐ. ܛܘܦ̈ܐ، ܒܡܚܝܐ ܝܗܘܐ، ܒܡܚܝܐ. ܐܝܢܐ ܡܘܕܝ ܝܠܗ، ܝܥܢܝ، ܥܠܬܐ، ܝܥܢܝ، ܦܫܡܬܐ ܝܠܗ ܕܝܚ ܒܚܙܝܐ، ܘܕܝܠܗ ܒܥܒܕܐ ܚܕ ܡܥܒܕܢܘܬܐ ܟܐܪ ܥܠܝܢܝ ܥܠ ܒܢܝ̈ ܐܘܡܬܢ ܕܝܢܐ ܬܡܐ، ܒܢܝ̈ ܚܒܘܪ. ܒܥܒܪܐ ܝܢܐ ܐܢܝ ܚܝܠܘ̈ܬܐ، ܐܢܝ ܕܩܣܕ، ܒܥܒܪܐ ܝܢܐ ܓܘ ܡܬܘ̈ܬܐ ܕܝܢ، ܡܬܘܒܐ ܝܢܐ ܛܘܦ̈ܐ ܕܝܗܝ ܬܡܐ، ܘܒܕܪܝܐ ܝܢܐ ܒܝܬ ܐܬܪܐ ܒܕܐܢܝ ܚܝܠܘ̈ܬܐ ܣܩܘܒܠܝ̈ܐ، ܘܦܠܛܐ ܝܢܐ ܡܢ ܡܬܐ، ܘܒܐܙܠܐ ܠܚܕܐ ܕܘܟܬܐ ܐܚܪܬܐ. ܐܢܝ ܡܕܘܪܐ ܝܢܐ ܠܕܘܟܬܐ ܕܝܠܗ ܦܠܛܐ ܢܘܪܐ. ܘܒܬܪ ܗܕܐ ܒܗܘܝܐ ܝܠܗ ܚܪܒܐ ܓܘ ܡܬܘ̈ܬܐ ܕܝܢ. ܩܐ ܛܘܦܣܐ، ܝܥܢܝ، ܐܢ ܐܝܬ ܗܘܐ ܚܕܟܡܐ ܫܟܠ̈ܐ، ܡܨܚ ܗܘܐ ܚܙܚ ܗܘܐ، ܝܢ ܚܙܚ ܗܘܐ ܐܕܝܐ ܒܘܩܪܝ، ܗܐ، ܒܘܩܪܝ، ܒܐܬܝܐ ܝܗܘܐ، ܡܘܕܝ ܚܪܒܐ ܝܠܗ ܒܪܝܐ ܓܘ ܕܐܢܝ ܡܬܘ̈ܬܐ، ܒܣ ܕܝܐ ܒܬ ܡܒܩܪܚ، ܛܠܒܚ ܡܢ ܕܐܘܐ ܡܥܕܪܢܢ ܕܡܚܙܐ ܠܗܘܢ، ܘܨܘܪܬܐ ܒܨܘܪܬܐ ܡܚܙܐ ܠܗܘܢ ܘܐܝܬ ܡܚܟܬ ܠܢ ܒܘܬ ܟܠ ܨܘܪܬܐ. Can you please, Alexander, start to show us the pictures? ܪܒܐ ܨܦܝܝ. ܐܟܐ ܒܚܙܝܐ ܝܘܚ، ܐܝܐ ܡܢ ܡܬܘ̈ܬܐ ܕܝܢ ܝܢܐ. ܐܝܐ ܒܚܫܒܢ ܓܘ ܡܬܐ ܕܬܠ ܓܘܡܥܐ ܝܠܗ ܗܘܝܬܐ، ܗܘܢ ܡܚܝܐ ܚܪܒܐ ܒܚܙܝܐ ܝܬܘܢ ܕܐܟܝ ܝܠܗ ܒܝܬܐ ܬܠܝܚܐ ܡܚܝܐ ܠܚܕ ܡܢܕܝ. Next, please. ܐܢܝ ܒܝܬ ܩܒܘܪܐ ܐܝܟܐ ܝܢܐ؟ ܐܟܐ ܒܝܬ ܩܒܘܪܐ ܝܠܗ ܓܘ ܡܬܐ، ܐܝܐ ܓܘ ܡܬܐ ܕܬܠ ܫܢܢ، ܬܡܢ ܐܝܬܠܢ ܐܝܐ ܒܝܬ ܩܒܘܪܐ ܕܣܗܕ̈ܐ ܕܝܢ ܝܠܗ، ܝܥܢܝ ܩܢܛܪܘܢ ܕܝܗ ܝܠܗ، ܘܒܝܬ ܩܒܘܪܐ ܕܒܢܝ̈ ܡܬܐ ܕܬܠ ܬܡܪ ܘܬܠ ܫܢܢ ܐܟܐ ܬܡܢ ܝܠܗ. ܒܚܙܝܐ ܝܬܘܢ ܗܘܢ ܡܚܝܐ ܠܬܪܥܐ ܕܝܗ ܘܪܒܐ ܒܝܬ ܩܒܘܪܐ. ܐܘܐ ܚܕ ܒܝܬܐ ܝܠܗ ܓܘ ܬܠ ܫܢܢ، ܡܢܕܪܫ ܦܝܫܐ ܝܠܗ ܡܚܝܐ. ܒܚܙܝܐ ܝܬܘܢ ܕܐܟܝ ܝܠܗ ܚܪܝܒܐ. Next. ܐܝܐ ܐܢܝ ܓܘ ܡܬܐ ܕܬܠ ܓܘܡܥܐ ܝܠܗ ܐܝܐ، ܕܝܢܐ ܡܚܝܐ، ܐܝܐ مركز تحويل كهرباء، ܝܥܢܝ center of electricity، ܓܘ ܡܬܐ ܕܗܠܡܘܢ ܬܠ ܓܘܡܥܐ. ܗܘܢ ܡܚܝܐ، ܘܐܝܬ ܐܟܐ ܐܝܐ ܐܘܐ ܫܟܠܐ ܗܘܢ ܚܒܝܬܐ ܐܝܐ ܓܘ ܕܐܘܐ، ܐܘܐ ܫܟܠܐ ܕܡܘܚܙܝ ܗܘܐ ܠܢ ܩܕܡ ܚܕܟܐ، ܕܝܗܘܐ ܓܘ ܬܠ ܫܢܢ. ܐܟܐ ܐܢܝ ܕܥܘܡܪ̈ܐ، ܐܟܐ ܐܝܐ ܒܝܬ ܩܒܘܪܐ ܝܠܗ. ܝܥܢܝ ܒܠܟܐ ܐܕܝܐ ܦܠܛܝ ܫܟܠ̈ܐ، ܚܕܟܡܐ ܓܘ ܒܝܬ ܩܒܘܪܐ ܕܬܠ ܫܢܢ ܝܠܗ ܩܝܬܐ، ܘܚܕܟܡܐ ܓܘ ܒܝܬ ܩܒܘܪܐ ܕܗܠܡܘܢ ܝܢܐ ܡܚܝܐ. ܐܢܐ ܒܚܙܝܐ ܝܬܘܢ ܕܐܟܝ ܝܠܗ ܗܘܝܐ، ܡܪ ܐܟܐ ܒܝܬܐ ܣܦܝܩܐ ܝܗܘܐ، ܨܦܝܝ. ܝܥܢܝ ܥܡ ܟܠ ܐܢܝ ܫܟܠ̈ܐ. Please next also. ܐܢܝ ܗܘܠܗ ܓܘ ܡܚܝܐ ܓܘ ܒܝܬܐ ܕܚܕܟܡܐ ܡܢܝ ܕܝܢ. ܚܙܝܬܘܢ ܕܐܟܝ Next. ܐܝܐ ܒܝܬ ܩܒܘܪܐ، ܒܘܕܝ ܫܡܗ ܝܠܗ، ܬܠܫܢܢ ܝܠܗ. Next. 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 Okay. Next. ܐܝܐ ܓܘ ܡܬܐ ܕܠܟܦܟܝ ܝܠܗ، ܠܝܘܢܝ̈ܐ، ܗܘܢܐ ܡܚܝܐ، ܒܚܙܝܐ ܝܬܘܢ ܚܪܒܐ ܕܝܠܗ ܗܘܝܐ. Next. ܐܢܐ ܫܟܠ̈ܐ ܒܚܫܒܐ ܒܪ ܐܘܕܠܐ ܕܠܝܘܢܝ̈ܐ ܝܢܐ ܕܠܟܦܟܝ. Next. ܡܒܝܘܢܐ ܐܢܐ ܗܘܐ ܨܘܪ̈ܝܬܐ ܕܡܘܚܙܐ ܠܗ. ܒܣ ܡܚܕܘ ܒܚܙܝܐ ܒܪܝܐ ܝܠܗ ܚܪܒܐ، ܗܐ. ܚܪܒܐ، ܝܥܢܝ ܐܢܐ ܐܘܐ ܚܪܒܐ ܐܝܢܐ ܫܟܝܪܐ ܐܠܗܐ، ܝܥܢܝ ܚܪܒܐ ܕܝܠܗ ܗܘܝܐ ܓܘ ܡܘܠܟܢ̈ܐ ܝܢܐ، ܠܝܬ ܓܘ، ܣܒܒ ܡܢܝܢܐ ܐܢܫ̈ܐ ܕܝܢ ܬܡܢ ܠܐ ܝܠܗ ܪܒܐ، ܘܒܬܪ ܗܕܐ ܥܕܢܐ ܕܝܠܗ ܒܗܘܝܐ ܒܝܕܥܝܐ ܝܢܐ، ܝܥܢܝ ܩܕܡܬܐ ܕܝܠܗ ܦܝܫܬܐ ܡܫܪܘܝܐ ܝܢܐ ܚܝܠܘ̈ܬܐ ܕܝܡܘܩܪܛܝ̈ܐ ܕܣܘܪܝܐ، ܐܢܝ ܝܢܐ ܒܐܬܝܐ ܒܥܒܪܐ ܓܘ ܡܬܐ ܘܒܕܪܝܐ ܝܢܐ ܒܘܡܒܐ، ܒܕܪܝܐ ܝܢܐ ܛܘܦܐ ܘܒܥܪܩܐ ܘܒܐܬܝܐ ܝܠܗ. ܐܢܫ̈ܐ ܕܝܢ ܒܝܕܥܝܐ ܝܢܐ إنه ܒܬ ܐܬܐ، ܒܬ ܢܦܠܝ ܒܘܡܒܐ ܐܠܗ، ܗܝ ܦܠܢ̈ܐ ܡܡܛܘܝܐ ܝܢܐ ܓܢܝܗܝ، ܨܠܝܐ ܝܢܐ. ܐܕܝܐ ܐܢܐ ܡܬܘ̈ܬܐ ܕܝܢ ܣܦܝܩܐ ܝܢܐ، ܣܗܡܐ ܙܘܕܐ ܨܠܝܐ ܝܢܐ ܠܣܟܐ، ܚܣܟܐ ܘܓܘ ܬܠ ܬܡܪ ܝܢܐ. ܝܥܢܝ ܡܚܕܘ ܦܪܡܐ ܠܐ ܝܠܗ ܗܘܝܐ ܩܛܠܐ، ܠܐ ܝܠܗ ܗܘܝܐ ܩܛܠܐ ܫܟܝܪܐ، ܠܐ، ܠܐ ܝܠܗ ܗܘܝܐ، ܠܐ. ܘܐܦ ܚܕ ܒܪܢܫܐ ܠܐ ܝܠܗ، ܡܢ ܕܝܢ، ܡܢ ܕܝܢ ܠܐ ܝܠܗ ܗܘܝܐ، ܠܐ. ܘܝܥܢܝ ܐܕܝܐ ܐܚܪܢܐ ܩܕܡ ܟܡܐ ܝܘܡܢ̈ܐ ܫܗܪܐ ܕܡܪܝ ܓܝܘܪܓܝܣ ܝܗܘܐ ܥܒܕܝ ܠܗ ܓܘ ܡܬܐ ܕܠܝܘܢܝ̈ܐ. ܒܠܟܐ ܐܢܐ ܫܘܕܪܢ ܗܘܐ ܚܕܟܡܐ ܫܟܠܐ ܕܫܗܪܐ ܕܝܗܘܐ ܥܒܕܐ، ܥܒܝܕܐ ܝܢܐ ܓܘ ܡܬܐ ܕܬܠ ܬܡܪ، ܠܐ ܝܢܐ ܡܨܝܐ ܣܝܩܐ ܠܡܬܐ ܕܥܒܕܝ ܗܘܐ ܫܗܪܐ ܬܡܢ، ܥܒܝܕܐ ܗܘܐ ܓܘ ܬܠ ܬܡܪ ܫܗܪܐ ܕܡܪܝ ܓܝܘܪܓܝܣ. ܐܝܓܗ ܝܥܢܝ ܐܝܐ ܝܠܗ ܐܝܟܢܝܘܬܐ ܒܙܘܕܐ. ܘܐܕܝܘܡ ܝܘܡܐ، ܗܠ ܐܕܝܘܡ ܝܘܡܐ ܐܕܝܐ ܗܘܢܐ ܒܡܚܝܐ، ܒܕܪܝܐ ܐܕܝܐ ܝܢܐ، ܐܕܝܐ ܡܚܝܐ ܝܢܐ ܓܘ ܚܕ ܡܬܐ ܩܘܪܒܐ ܠܬܠ ܬܡܪ، ܫܡܗ ܕܪܕܪܐ. ܐܝ ܡܬܐ ܕܥܪ̈ܒܝܐ ܝܠܗ، ܐܕܝܐ ܡܚܝܐ ܝܢܐ ܬܡܢ. ܚܕ ܡܢܕܝ ܐܚܪܢܐ ܡܢܕܪܫ إنه ܫܡܥ ܠܢ، ܗܘܢܐ ܡܘܪܡܐ ܒܝܕܓ̈ܐ ܐܘܪܘܣܢܝܐ ܒܬܪ ܐܕܝܐ ܓܘ ܕܐܝܐ ܫܒܬܐ ܕܥܒܪܗ، ܡܢ ܬܪܝ ܬܠܬܐ ܝܘܡܢ̈ܐ ܗܘܝܐ ܚܕ ܐܘܝܘܬܐ، ܣܘܙܓܪܐ ܒܝܠ ܚܝܠܘ̈ܬܐ ܕܩܣܕ ܘܒܝܠ ܚܝܠܘ̈ܬܐ ܕܪܘܣܝܐ ܕܝܢܐ ܬܡܢ، ܘܒܝܠ ܚܝܠܘ̈ܬܐ ܕܚܘܟܡܐ ܕܝܢ. ܐܝܓܗ ܡܒܝܘܢܐ ܐܘܐ ܡܢܕܝ ܗܘܢܐ ܡܘܪܡܐ ܒܬܪ ܕܐܘܐ، ܗܘܢܐ ܡܘܪܡܐ ܐܬܐ ܒܝܕܓ ܕܐܘܪܘܣܢܝܐ ܠܓܘ ܡܬܐ ܕܐܡ ܐܠܟܝܦ. ܐܝܐ ܡܬܐ ܕܐܡ ܐܠܟܝܦ ܡܚܒܪܝ ܕܥܪܒܝܐ ܠܐܘܪܚܐ ܝܠܗ، ܡܘܪܡܐ ܝܢܐ، ܘܚܕܟܡܐ ܕܘܟܢ̈ܐ ܐܚܪ̈ܢܐ ܩܘܪܒܐ، ܡܘܪܡܐ ܝܢܐ ܐܬܐ ܕܪܘܣܝܐ، ܩܕ ܠܐ ܡܚܝ ܬܡܢ. ܘܒܚܫܒܢ ܪܘܣܝܐ ܠܐ ܝܠܗ ܒܩܒܠܐ ܐܚܪܢܐ ܕܡܚܝ ܠܡܬܘ̈ܬܐ. ܝܥܢܝ ܠܐ ܩܘܪܕܝܐ ܕܪܝ ܘܠܐ ܐܢܝ ܕܪܝ، ܗܠ ܕܚܙܝ ܚܕ ܫܪܝܐ. ܒܣ، ܦܚܠܬܐ، ܝܥܢܝ ܒܣ ܡܚܕܘܟ ܒܚܙܝܐ ܠܐܟܐ، ܩܕ ܠܐ ܝܠܗ ܡܚܢܐ ܬܘܪܟܝܐ ܘܠܐ ܝܠܗ ܡܚܢܐ ܐܢܝ ܥܪ̈ܒܝܐ ܣܩܘܒܠܝܐ ܕܫܘܠܛܢܐ ܕܣܘܪܝܐ، ܣܒܒ ܥܠܬܐ ܝܠܗ ܩܕ ܐܢܝ ܦܠܫ̈ܐ ܩܘܪ̈ܕܝܐ، ܝܢ ܐܢܝ ܕܝܢܐ ܒܩܪܝܐ ܠܗ ܓܢܗ ܚܝܠܘ̈ܬܐ ܕܝܡܘܩܪܛܝ̈ܐ ܕܣܘܪܝܐ، ܕܝܢܐ ܣܗܡܐ ܙܘܕܐ ܡܢܗ ܩܘܪ̈ܕܝܐ، ܩܕ ܓܢܝܗܝ ܗܢܝ ܝܠܗ ܘܐܝܬ ܠܗܘܢ ܚܕ ܢܝܫܐ ܐܝܡܢ ܕܝܢܐ ܒܥܒܪܐ ܓܘ ܡܬܘ̈ܬܐ ܕܝܢ، ܟܕ ܠܐ ܝܢܐ ܒܕܪܝܐ ܡܢ ܕܘܟܢ̈ܐ ܕܓܢܝܗܝ، ܕܘܟܢ̈ܐ ܕܦܠܫܐ. ܐܝܡܢ ܕܝܢܐ ܥܒܪܐ ܓܘ ܡܬܘ̈ܬܐ ܕܝܢ ܘܒܕܪܝܐ، ܐܢܝ ܒܝܕܥܝܐ ܝܢܐ ܒܬ ܗܘܐ ܗܘܦܟ ܦܘܥܠܐ، ܗܘܦܟ ܦܘܥܠܐ ܡܢ ܓܒܐ ܕܬܘܪܟܝܐ ܘܒܬ ܡܕܥܪܝ ܠܡܚܝܬܐ ܕܢܘܪܐ. ܐܝܓܗ ܗܕܝܐ ܩܡܘܕܝ ܓܒܢ ܫܬܝܩܐ ܝܢܐ ܘܦܪܝܫܐܝܬ ܐܢܝ ܕܝܢܐ ܒܝܗܒܠܐ ܘܫܩܠܐ ܡܢ ܩܘܪ̈ܕܝܐ ܐܝܟܐ ܕܗܘܝ. ܝܥܢܝ ܐܗܐ ܫܬܩܐ ܪܒܐ ܪܒܐ ܡܟܪܒܢܐ ܝܠܗ. ܠܐ ܝܘܚ، ܝܥܢܝ ܫܡܥܝܐ ܚܕ ܒܘܝܢܐ ܕܝܠܗ ܦܠܛܐ ܡܢ ܚܕ ܓܒܐ ܦܘܠܝܛܝܩܝܐ ܝܢ ܡܢ ܥܕܬܐ ܕܝܢ ܒܘܬ ܕܐܗܐ، ܩܐ ܕܐܝܐ ܐܝܟܢܝܘܬܐ ܝܢ ܩܐ ܡܫܠܝܬܐ ܕܐܗܐ ܡܢܕܝ. ܣܒܒ ܡܚܕܘܟ ܦܪܡܐ ܒܥܝ ܡܦܠܛܝ ܐܢ ܦܪ̈ܨܘܦܐ ܐܘ ܥܡܐ ܐܬܘܪܝܐ ܒܨܘܪܐ ܕܝܠܗ ܦܝܫܐ ܓܘ ܕܐܢ ܡܬܘ̈ܬܐ، ܐܦ ܗܘ ܩܕ ܦܠܛ ܘܫܒܩ ܠܢ ܡܬܘ̈ܬܐ. ܦܘܫ ܗܘܝ ܗܕܟ ܝܠܗ ܢܝܫܐ. ܒܣ ܐܚܬܘܢ ܡܘܕܝ ܝܠܗ ܪܥܝܢܘܟܘܢ ܘܡܢ ܕܐܢܝ، ܝܥܢܝ، ܛܒ̈ܐ ܕܝܢܐ ܒܡܛܝܐ ܐܠܘܟܘܢ؟ ܝܥܢܝ، ܡܚ ܕܐܡܪܬ، ܦܝܫܬܐ ܝܠܗ ܓܠܝܬܐ ܘܟܠ ܐܢܫ̈ܐ ܦܪܡܘܝܐ ܝܢܐ ܡܘܕܝ ܝܠܗ ܒܪܝܐ، ܘܩܡܘ ܡܘܕܝ ܢܝܫܐ ܐܝܬ ܠܗܝ ܡܢ ܕܐܘܐ ܡܢܕܝ ܕܝܢܐ ܒܥܒܪܐ ܓܘ ܡܬܘܬ̈ܐ ܕܝܢ ܘܒܕܪܝܐ. ܝܥܢܝ ܩܐ ܛܘܦܣܐ ܐܢܝ ܡܘܨܠܝܐ ܝܢܐ ܓܘ media ܕܝܗܝ ܐܢܐ ܫܟܠܐ ܕܩܡ ܡܚܙܚ ܠܗܘܢ ܘܫܟܠܐ ܐܚܪܢܐ، ܘܥܒܝܕܐ ܝܢܐ ܐܘܦ ܐܝ video، ܒܣ ܝܥܢܝ ܚܕܐ ܓܢܐ ܐܡܪܐ ܠܐ ܡܨܚ ܦܪܣܚ ܠܗܘܢ ܣܒܒ ܝܥܢܝ ܫܩܠܚ ܦܣܣܐ ܡܢ ܕܐܢܝ ܕܝܢܐ ܥܒܝܕܐ ܐܘܐ video. ܡܚܙܘܝܐ ܝܢܐ ܟܕ إنه ܒܐܡܪܐ ܝܢܐ ܚܝܠܘ̈ܬܐ، ܐܢܐ ܣܩܘܒܠܝ̈ܐ ܝܢ ܬܘܪܟܝ̈ܐ ܗܘܢܐ ܒܡܚܝܐ ܥܠ ܡܬܘܬ̈ܐ ܕܐܬܘܪ̈ܝܐ ܡܫܝܚܝ̈ܐ، ܘܡܚܙܘܝܐ ܝܢܐ ܐܢܐ ܒܝܬ ܩܒܘܪ̈ܐ، ܘܡܚܙܘܝܐ ܝܢܐ ܕܘܟܢ̈ܐ ܕܝܢܐ ܚܪܝܒܐ ܒܬܘܬ̈ܐ ܕܐܬܘܪ̈ܝܐ. ܝܥܢܝ ܡܦܠܘܚܐ ܝܢܐ ܫܡܐ ܕܥܡܐ ܕܝܢ ܡܫܝܚܝܐ ܐܬܘܪܝܐ ܓܘ media ܕܝܗܝ إنه ܬܘܪܟܝܐ ܝܢ ܐܘܐ ܐܬܪܐ ܗܘܠܗ ܒܡܚܝܐ ܥܠ ܡܫܝܚܝ̈ܐ، ܥܠ ܐܬܘܪ̈ܝܐ، ܒܐܘܪܚܐ ܕإنه ܒܥܝܐ ܫܩܠܐ، ܝܥܢܝ ܪܥܝܢܐ ܛܒܐ ܡܢ ܐܬܪ̈ܘܬܐ ܕܝܘܪܘܦ، ܐܢ ܡܚܙܘ إنه ܬܘܪܟܝܐ ܠܐ ܝܠܗ ܡܚܝܐ ܐܚܟܝ ܬܠܬܐ، ܝܥܢܝ ܩܣܕ ܐܘ ܩܘܪܕܝܐ ܝܢ ܐܘܐ ܓܒܐ ܕܝܢܐ ܒܐܡܪܐ، ܕܐܡܪܝ ܐܠܗ PKK، ܠܐ ܝܢܐ ܐܢܝ ܡܚܝܐ ܐܠܢܝ، ܗܘܢܐ ܡܚܝܐ ܐܘܦ ܥܠ ܐܬܘܪ̈ܝܐ ܘܥܠ ܡܫܝܚܝ̈ܐ ܕܝܢܐ ܓܘ ܣܘܪܝܐ. ܐܚܢܢ ܝܕܥܬ، ܝܥܢܝ ܟܠܗ ܕܘܢܝܐ ܝܕܥܐ، ܐܚܢܢ ܐܬܘܪ̈ܝܐ ܕܝܢ ܠܝܬ ܠܗ ܟܘ ܐܝܕܐ ܘܟܘ ܢܝܫܐ ܘܟܘ ܡܢܕܝ ܡܢ ܕܐܘܐ ܟܘܬܫܐ ܘܡܘܐ ܩܪܒܐ ܕܝܠܗ ܒܪܝܐ ܬܡܐ. ܐܚܢܢ ܐܢܫ̈ܐ ܕܝܢ ܐܢܫ̈ܐ ܕܫܝܢܐ ܝܗܘܐ ܘܫܠܡܐ، ܘܠܐ ܥܒܪܘܢ ܒܟܘ ܐܘܪܚܐ، ܒܟܘ ܦܨܠܐ ܓܘ ܕܐܘܐ ܩܪܒܐ. ܘܥܕܢܐ ܕܝܢܐ ܐܝܬܠܢ ܐܚܢܢ ܚܕܟܡܐ ܓܘܢܩ̈ܐ ܕܝܢ ܐܠܗܐ ܢܛܪ ܘܚܡܝ ܠܗܘܢ، ܢܛܘܪܐ ܝܢܐ ܕܡܬܘܬ̈ܐ ܕܚܒܪ. ܐܚܟܝ ܐܢܝ ܡܚܡܘܝܐ ܝܢܐ ܐܢܐ ܡܘܠܟܢ̈ܐ ܘܡܚܡܘܝܐ ܝܢܐ ܐܢܐ ܐܢܫ̈ܐ ܡܢ ܓܕܫ̈ܐ ܕܝܠܗ ܗܘܝܐ. ܣܒܒ ܗܘܝܐ ܝܠܗ ܪܒܐ ܓܕܫ̈ܐ ܓܘ ܡܬܘܬ̈ܐ ܕܝܢ ܒܢ ܟܡܐ ܫܢ̈ܐ ܕܝܗܘܐ ܗܘܝܐ. ܦܘܩܝ ܝܢܐ ܪܒܐ ܓܘ ܡܬܘܬ̈ܐ ܕܝܢ، ܓܘ ܬܠ ܬܡܪ ܦܘܩܝ ܝܢܐ، ܙܝܘܐ ܠܢ ܝܗܘܐ ܣܗܕ̈ܐ، ܐܪܒܥܐ ܚܡܫܐ ܓܘܢܩ̈ܐ ܓܘ ܚܕ ܦܩܝܬܐ ܕܝܠܗ ܗܘܝܬܐ ܓܘ ܬܠ ܬܡܪ، ܘܗܡܫܐ ܗܘܝ ܒܢܛܪܐ ܩܐ ܥܘܡܪ̈ܢܐ ܕܝܢ، ܥܕܢܐ ܕܗܘܐ ܚܕ ܪܙܐ، ܚܕ ܕܘܟܪܢܐ، ܚܕ ܫܗܪܐ، ܒܢܛܪܐ ܝܢܐ ܩܐ ܕܐܢ ܐܢܫ̈ܐ ܕܝܢܐ ܦܝܫܐ ܬܡܢ. ܝܥܢܝ ܐܚܢܢ، ܐܘܐ ܝܠܗ ܐܚܟܝ ܢܝܫܐ ܕܥܠܝܡ̈ܐ ܕܝܢ، ܐܘ ܐܢܐ ܕܐܡܪܚ ܠܗܘܢ ܩܪܒܬܢ̈ܐ ܢܛܘܪ̈ܐ ܝܢܐ، ܠܐ ܝܢܐ ܩܪܒܬܢ̈ܐ، ܢܛܘܪ̈ܐ ܝܢܐ ܕܒܢܝ̈ ܐܘܡܬܢ ܬܡܐ. ܗܝܓܗ ܐܢܝ ܒܥܝ ܓܪܫܝ ܠܢ ܒܟܠ ܐܘܪܚܐ ܕܗܘܝܐ إنه ܕܡܫܪܟܝ ܚܕ ܥܡܝܗܝ ܓܘ ܕܐܘܐ ܩܪܒܐ ܝܢ ܓܘ ܕܐܘܐ ܟܘܬܫܐ، ܕܡܚܙܝ ܩܐ ܕܘܢܝܐ إنه ܐܢܐ ܠܐ ܝܢܐ ܐܚܟܝ ܕܫܡܢܝܗܝ، ܕܫܡܢ̈ܐ ܕܩܘܪܕܝܐ، ܐܝܢܐ ܐܘܦ ܕܪܩܘܒܠ ܝܢܐ ܕܡܫܝܚܝ̈ܐ ܘܕܐܬܘܪ̈ܝܐ. ܪܒܐ ܨܦܝܝ ܐܚܘܢܐ. ܐܕܝܐ ܒܚܫܒܢ، ܝܥܢܝ ܐܕܝܐ ܒܚܫܒܢ ܗܘܠܗ ܒܐܙܠܐ ܒܐܘܪܚܐ ܕܫܪܝܬܐ، ܘܒܗܝܒܝ ܝܘܚ ܒܣܒܪܐ ܕܐܘܐ ܡܢܕܝ ܚܕܟܐ ܦܪܩ ܘܫܠܠ، ܘܐܢܫ̈ܐ ܕܝܢ ܬܡܢ ܪܒܐ ܪܒܐ ܟܫܚ ܠܗܘܢ ܓܘ ܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܡܢ ܩܪܒܐ، ܒܠܟܐ ܗܘܐ ܚܕ ܫܝܢܐ ܘܫܠܡܐ ܫܪܐ ܓܘ ܐܬܪܢ. ܝܕܥܚ ܒܣ ܒܫܪܝܐ ܝܠܗ ܫܠܡܐ ܦܘܠܝܛܝܩܝܐ ܝܢ ܡܢ ܥܕܬܬܢ، ܐܦܢ ܐܗܐ ܒܘܝܢܐ ܗܘܐ ܩܐ ܓܢܐ ܕܓܢܢ، ܠܐ ܩܐ ܢܘܟܪ̈ܝܐ، ܒܣ ܒܥܝܚ إنه ܒܢܝ̈ ܚܒܘܪ ܕܪܝܫܝ ܐܝܡܢ ܕܚܙܝ ܚܕ ܒܘܝܢܐ ܡܢ ܓܒܐ ܦܘܠܝܛܝܩܝܐ، ܒܪܝܫܝ ܩܕ ܐܬܘܪ̈ܝܐ ܕܬܒܝܠ ܠܐ ܝܢܐ ܡܘܢܫܝܐ ܐܠܝܗܝ. ܒܣ ܐܝܡܢ ܕܝܠܗ ܗܕܟܐ ܫܬܩܐ، ܪܒܐ ܪܒܐ ܡܦܫܡܢܬܐ ܝܠܗ ܘܡܣܩܕܢܬܐ ܝܠܗ، ܘܠܐ ܝܠܗ ܗܪ ܓܘ ܚܒܘܪ ܒܪܝܐ ܗܕܟܐ، ܟܕ ܒܚܙܝܐ ܝܘܚ ܚܝܠܘ̈ܬܐ ܕܬܘܪܟܝܐ ܒܡܚܝܐ ܝܢܐ ܠܡܬܘ̈ܬܐ ܕܝܢ ܓܘ ܓܪܒܝܐ ܕܐܬܪܐ ܕܥܝܪܩ، ܓܘ ܐܬܪܐ ܕܐܬܘܪ، ܬܡܐ ܠܒܐ ܕܐܬܘܪ. ܚܕ ܓܗܐ ܡܚܝ ܠܦܢܝܬܐ ܕܢܗܠܐ، ܚܕ ܓܗܐ ܡܚܝ ܠܦܢܝܬܐ ܕܒܪܘܪ، ܚܕ ܓܗܐ ܡܚܝ ܒܕܘܟܢ̈ܐ ܐܚܪ̈ܢܐ. ܐܝܢܐ ܫܬܩܐ ܝܘܚ، ܠܐ ܝܘܚ ܒܫܡܥܐ ܚܕ ܡܢܕܝ ܡܢ ܓܒܢ ܦܘܠܝܛܝܩܝܐ، ܡܢ ܫܘܬܐܣܢ، ܐܢܝ ܕܒܩܪܝܐ ܠܗ ܓܢܝܗܝ ܡܬܓܒܪ̈ܢܐ ܕܐܘܡܬܐ. ܘܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܬܐ ܝܠܗ، ܕܡܡܛܘܝܐ ܨܒܘܬܢ، ܡܡܛܘܝܐ ܐܢܝ ܛܒ̈ܐ ܠܝܘܕܥܐ ܬܒܝܠܝܐ. ܟܕ ܐܝܬܠܢ ܐܬܘܪ̈ܝܐ ܒܚܝܐ ܓܘ ܡܥܪܒܐ، ܪܒܐ ܣܢܝ ܝܠܗ ܕܥܒܕܝ ܚܕ ܠܘܡܕܐ ܝܘܕܥܝܐ، press conference، ܘܟܝܬܝ ܠܐܢܝ ܝܘܕܥܐ ܬܒܝܠܝܐ ܘܡܕܥܝ ܠܗ ܫܪܪܐ. ܣܒܒ ܐܢܝ ܚܝܠܘ̈ܬܐ ܝܢ ܐܢܝ ܦܠܫ̈ܐ ܕܕܝܡܘܩܪܛܝܐ ܕܣܘܪܝܐ ܕܝܠܗ ܩܘܪܕܝܐ ܘPKK، ܐܝܡܢ ܕܝܢܐ ܡܚܙܘܝܐ ܚܕ ܨܘܪܬܐ ܕܠܐ ܝܠܗ ܬܪܝܨܬܐ ܩܕ ܐܢܝ ܝܢܐ ܡܫܪܘܝܐ ܠܗ ܡܚܝܬܐ، ܐܢܝ ܝܢܐ ܡܫܪܘܝܐ ܠܗ ܦܠܫܐ، ܒܬܪ ܕܐܟܐ ܡܚܙܘܝܐ ܝܢܐ ܩܐ ܬܒܝܠ ܩܕ ܚܙܝܡܘܢ، ܠܐ ܝܢܐ ܗܪ ܐܠܢ ܡܚܝܐ، ܡܚܝܐ ܝܢܐ ܐܦ ܠܐܢܝ ܡܫܝܚܝ̈ܐ ܕܝܢܐ ܫܠܡܐ ܘܐܢܫ̈ܐ ܕܫܠܡܐ ܘܠܐ ܝܢܐ ܚܒܛܐ ܓܘ ܦܠܫܐ. ܗܝܓܗ ܐܚܢܢ ܣܢܝܩܐ ܝܘܚ ܫܘܬܐܣ̈ܐ ܕܝܢ، ܐܢܐ ܘܐܝ ܕܐܝܟ ܦܪܨܘܦܐ ܠܐ ܡܨܚ ܡܡܛܚ ܚܒܪܢ ܠܚܕ ܕܘܟܬܐ، ܐܝܢܐ ܡܝܡܢ ܫܘܬܐܣ̈ܐ ܕܝܢ، ܝܢ ܥܠܢ̈ܐ ܕܥܕܬܐ ܕܝܢ ܡܟܠܫܝ، ܩܕ ܐܘܣܐ ܡܘܕܟܪܘܟ ܡܢ ܩܕܡ ܥܕܢܐ ܚܝܠܘ̈ܬܐ ܕܐܘܪ̈ܣܢܝܐ، ܐܢ ܗܘܐ ܗܘܐ ܥܠܢ̈ܐ ܕܥܕܬܢ ܛܠܝܒܐ ܡܢ ܩܕ ܐܘܣܐ ܦܛܪܝܪܟܐ ܕܪܘܣܝܐ، ܦܛܪܝܪܟܐ ܕܪܘܣܝܐ ܕܠܗ ܪܒܐ ܩܕܪܐ ܘܐܝܩܪܐ ܓܘ ܫܘܠܛܢܐ ܕܪܘܣܝܐ، ܐܢܐ ܒܚܫܒܢ ܡܢ ܫܘܪܝܐ ܕܡܫܘܪܐ ܝܢܐ ܡܚܝܐ ܒܬ ܟܠܝ ܗܘܐ، ܡܚܕ ܡܘܕܟܪܘܟ ܩܕ ܐܝܡܢ ܪܡ ܠܗ ܐܬܐ ܕܐܘܪ̈ܣܢܝܐ ܓܘ ܚܕܐ ܡܬܐ. ܒܣ ܡܘ ܝܬܘܢ ܒܚܫܒܐ ܐܝܡܢ ܕܐܬܐ ܕܐܘܪ̈ܣܢܝܐ ܪܝܡܐ ܘܐܢ ܡܢܕܪܫ ܕܘܪܝ ܡܚܝ، ܠܐ ܒܬ ܡܕܥܪܝ ܡܚܝܬܐ ܐܢܝ ܬܘܪܟܝܐ؟ ܐܢ ܩܘܪܕܝܐ ܡܢܕܪܫ ܥܒܪܝ ܓܘ ܡܬܘܬܐ ܡܚܝ ܐܦܢ ܗܘܝܐ ܐܬܐ ܡܘܪܡܬܐ ܬܡܐ ܝܢ ܠܐ ܥܒܪܝ، ܡܘ ܝܬܘܢ ܒܚܫܒܐ؟ ܝܥܢܝ، ܒܘܩܪܘܟ، ܝܥܢܝ، ܝܪܝܟܐ ܝܗܘܐ ܘܐܝܬ ܗܘܐ ܓܘܗ ܪܒܐ ܢܘܩܙ̈ܐ، ܡܨܚ ܗܡܙܡܚ ܠܗ، ܡܗܓܚ ܠܗ ܢܘܩܙܐ ܢܘܩܙܐ ܩܐ ܛܘܦܣܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܘܐ ܡܢܕܝ ܕܝܠܗ ܒܪܝܐ ܓܘ ܡܬܘܬ̈ܐ ܕܝܢ ܕܚܒܘܪ، ܗܪ ܗܘ ܡܚܕܝܐ ܒܗܘܝܐ ܝܠܗ ܓܘ ܓܪܒܝܐ ܕܐܬܪܢ، ܓܘ ܐܬܪܢ، ܥܝܪܩ. ܘܗܪ ܗܕܟ ܗܘܝܐ ܝܠܗ ܡܢܕܪܫ ܓܘ ܡܬܘܬ̈ܐ ܕܐܬܪ̈ܝܐ ܕܝܢ ܕܝܢܐ ܓܘ ܬܘܪܟܝܐ. ܝܕܥܝܬܘܢ ܐܘܐ، ܗܘ ܫܘܬܐܣܐ ܕܩܘܪܕܝܐ ܕܬܡܝܠ PKK، ܝܠܗ ܓܘ ܓܪܒܝܐ ܕܐܬܪܢ. ܐܗܘ ܡܢܕܪܫ ܗܝ ܥܕܢܐ ܕܝܠܗ ܒܥܒܪܐ ܒܡܚܝܐ ܡܢܕܪܫ ܠܚܝܠܘܬ̈ܐ ܕܬܘܪܟܝܐ، ܩܫܕܘܪܐ ܝܠܗ، ܝܥܢܝ ܒܬܘܪܟܝܐ، ܡܢܕܪܫ ܒܥܒܪܐ ܝܠܗ ܓܘ ܡܬܘܬ̈ܐ ܕܝܢ ܘܒܕܪܝܐ ܝܠܗ ܒܝܗܝ ܒܡܚܝܐ، ܘܐܢܝ ܡܕܘܪܐ ܝܢܐ ܠܕܘܟܬܐ ܕܝܠܗ ܦܠܛܐ. ܐܢܝ ܝܕܥܝ إنه ܐܢܝ ܡܬܘܬ̈ܐ ܝܢܐ ܕܥܡܐ ܕܝܢ. ܐܝܢܐ ܐܢܫ̈ܐ ܕܝܢ، ܡܬܘܬ̈ܐ ܕܝܢ ܕܝܢܐ ܓܘ ܐܬܪܐ ܕܒܝܬ ܗܢܐ ܕܓܪܒܝܐ، ܡܣܟܢ̈ܐ ܠܐ ܝܕܥܝ ܡܘܕܝ ܥܒܕܝ، ܠܐ ܡܨܝ ܐܢܝ ܟܘ ܓܒܢܝ ܝܢܐ، ܠܐ ܡܨܝ ܐܡܪܝ ܗܐ ܘܠܐ ܡܨܝ ܐܡܪܝ ܠܐ. ܐܘܐ ܡܢܕܝ ܗܪ ܐܘܐ ܦܘܠܝܛܝܩܝ ܡܘܦܠܚܐ ܝܢܐ ܓܘ ܛܘܪ ܥܒܕܝܢ. ܪܒܐ ܡܢ ܡܬܘܬ̈ܐ ܕܛܘܪ ܥܒܕܝܢ ܗܪ ܗܕܟ ܥܒܝܕܐ ܝܢܐ ܘܡܘܪܩܐ ܝܢܐ ܐܢܫ̈ܐ ܕܛܘܪ ܥܒܕܝܢ ܟܠܗ ܡܢ ܬܡܢ. ܐܢܝ ܡܬܘܬ̈ܐ ܕܝܢܐ ܣܦܝܩܐ ܩܕܡ ܡܢ ܥܕܢܐ ܓܘ ܛܘܪ ܥܒܕܝܢ، ܟܠܗ ܡܢ ܕܐܘܐ ܦܘܠܝܛܝܩܝ ܥܒܪܝ ܗܘܘ ܘܡܚܡܝ ܗܘܘ. ܘܝܕܥܝܬܘܢ ܗܠ ܐܕܝܐ ܒܫܡܥܐ ܝܘܚ ܩܨܬ̈ܐ ܕܝܢܐ ܬܡܢ ܒܕܒܩܐ ܝܢܐ، ܚܕ ܓܗܐ ܕܒܝܩܐ ܝܗܘܐ ܚܕ ܩܫܐ، ܩܡܘܕܝ ܬܐ ܡܘܟܠܐ ܩܐ ܕܐܢܝ ܩܪܒܬܢ̈ܐ ܕܩܘܪܕܝܐ. ܕܒܝܩܐ ܝܗܘܐ ܘܠܐ ܝܕܥܚ ܒܚܫܒܐ ܒܬܪ ܗܕܐ ܦܠܛ ܗܘܐ ܠܗ، ܝܥܢܝ ܫܩܠ ܠܗܘܢ ܗܠ ܠܗܘܢ ܪܒܐ. ܡܣܟܢܐ ܡܘܕܝ ܥܒܕ، ܝܥܢܝ ܒܝܠ ܐܢܫ̈ܐ ܐܢܝ ܩܪܒܬܢ̈ܐ ܟܦܝܢ̈ܐ ܘܒܥܝ ܘܥܡܝܗܝ ܙܝܢܐ ܘܟܟܐ ܘܒܥܝ ܐܟܠܝ. ܡܨܐ ܕܐܡܪ ܠܗ ܗܝ ܠܐ، ܝܥܢܝ ܦܝܫܐ ܝܠܗ ܙܠܝܡܐ ܡܢ ܬܪܘܝ ܓܒܢ̈ܐ ܐܢܫ̈ܐ ܕܝܢ ܬܡܐ. ܐܝܓܗ ܐܝܐ ܐܘܐ ܚܕ ܡܢܕܝ ܗܕܟܐ ܝܠܗ ܒܪܝܐ ܕܘܙܘܬܐ. ܘܒܩܨܬ ܗܕܟܐ ܦܝܫܬܐ ܝܠܗ ܝܕܝܥܬܐ، ܝܥܢܝ ܓܘ ܟܠܗ ܕܘܢܝܐ، ܘܐܘܦ ܝܘܪܘܦܢܝ̈ܐ ܒܚܫܒܢ ܝܕܥܝ ܠܗ. ܡܢܕܝ ܐܚܪܢܐ ܐܚܢܢ ܐܝܟ ܐܬܘܪ̈ܝܐ ܗܠ ܐܕܝܐ ܠܐ ܝܘܚ ܡܘܪܝܙܐ ܓܢܢ، ܠܝܬܠܢ ܫܘܬܐܣ̈ܐ ܕܗܘܝ ܩܝܘܡܐ ܕܥܡܐ ܕܝܢ. ܠܐ ܝܕܥܢ ܐܢܝ ܫܘܬܐܣ̈ܐ ܕܝܢ، ܠܐ ܡܨܚ ܐܡܪܚ، ܝܥܢܝ ܙܒܘܢ̈ܐ ܝܢܐ ܪܒܐ، ܒܗܝ ܕܠܐ ܝܢܐ ܡܨܝܐ ܗܘܝ ܩܝܘܡܐ ܩܐ ܕܐܝܐ ܐܘܡܬܐ، ܕܓܘܓܝ ܕܡܡܛܝ ܠܗ ܩܠܐ ܕܐܝܐ ܐܘܡܬܐ. ܡܢ ܗܕܟ، ܝܥܢܝ ܒܫܡܥܐ ܝܘܚ ܩܠܐ ܐܝܢܐ ܪܒܐ ܩܠܐ ܙܒܘܢܐ، ܡܚܝܠܐ، ܠܐ ܝܢܐ ܡܨܝܐ ܒܥܒܕܐ ܟܘ ܡܢܕܝ. ܝܥܢܝ ܚܕ ܡܢܕܝ ܝܠܗ ܠܐ ܡܨܚ، ܠܐ ܐܡܪܚ ܩܕ ܠܐ ܗܘܐ ܒܣܩܨܘܪܐ، ܝܥܢܝ ܟܣ ܥܡܐ ܕܝܢ. ܚܕ ܡܢܕܝ ܝܠܗ ܡܦܫܡܢܐ إنه ܕܟܠܗ ܐܝܬܠܢ ܒܠܟܐ ܫܘܬܐܣ̈ܐ ܒܥܣܪ̈ܝܐ، ܐܢ ܠܐ ܐܡܪܚ ܒܐܡܝ̈ܐ ܓܘ ܟܠܗ ܒܪܝܬܐ، ܐܢ ܓܘ ܐܬܪܐ، ܐܢ ܓܘ ܓܠܘܬܐ، ܫܘܬܐܣ̈ܐ ܪܒܐ ܡܢ ܕܝܢ. ܐܝܢܐ ܟܠ ܚܕ ܦܠܚܐ ܝܠܗ ܒܚܕ ܐܘܪܚܐ ܕܓܢܗ، ܟܠ ܚܕ ܦܠܚܐ ܝܠܗ ܒܓܒܝܘܬܐ، ܠܐ ܝܠܗ ܦܠܚܐ ܒܐܘܡܬܢܝܘܬܐ. ܡܢ ܗܕܟ ܒܚܙܝܐ ܝܘܚ ܐܢܝ ܡܢܕܝܢ̈ܐ ܒܪܝܐ ܝܢܐ ܒܗܕܟܐ ܒܣܢܝܘܬܐ ܘܠܐ ܝܢܐ ܡܕܘܪܐ ܐܠܢ. ܠܐ ܡܨܚ ܐܡܪܚ ܡܐܟ ܕܐܡܝܪܝ ܒܣܩ ܣܒܪܐ ܒܚܕܐ ܓܗܐ ܐܝܬ، ܝܥܢܝ ܗܘܝ ܗܘܐ ܠܗ ܩܡ ܚܕ ܓܘ ܕܐܢܝ ܓܕܫ̈ܐ ܕܗܘܐ ܠܗ، ܗܘܐ ܠܗ ܐܓܪܬܐ ܫܘܕܪܗ ܡܢ ܚܕܟܡܐ ܫܘܬܐܣ̈ܐ، ܦܝܫ ܠܗ ܫܘܕܪܬܐ ܩܐ ܩܕܝܫܘܬܐ ܡܪܝ ܐܘܐ، ܕܡܡܛܝ ܩܠܐ ܗܘ ܕܡܗܡܙܡ ܗܘܐ ܡܢ ܦܛܪܝܪܟܐ ܕܐܘܪ̈ܣܢܝܐ. ܐܝܐ ܠܐ ܝܕܥܚ ܗܘܝܐ ܝܠܗ ܐܘܐ ܡܢܕܝ، ܠܐ ܝܠܗ ܗܘܝܐ، ܠܐ ܝܠܗ ܡܘܕܥܪܐ، ܠܐ ܝܕܥܚ. ܒܣ ܝܕܥܢ ܐܝܐ ܐܓܪܬܐ ܚܫܬܐ ܝܠܗ ܩܐ ܩܕܝܫܘܬܐ ܕܡܪܝ ܐܘܐ، ܕܗܡܙܡ ܗܘܐ ܡܢ ܦܛܪܝܪܟܐ ܕܐܘܪ̈ܣܢܝܐ، ممكن ܐܢܝ ܗܘܝ ܠܗ ܚܕ ܟܪ. ܘܐܘܪ̈ܣܢܝܐ، ܚܝܠܘ̈ܬܐ ܐܘܪ̈ܣܢܝܐ ܠܐ ܡܢܫܬ ܩܘܪܒܐ ܝܗܘܐ ܠܡܬܐ ܕܗܠܡܘܢ، 2 ܟܝܠܘܡܬܪ̈ܐ، ܬܡܢ ܐܝܬ ܚܕ ܚܝܠܐ، ܬܡܢ ܝܠܗ. ܝܥܢܝ ܐܢܝ ܒܚܙܝܐ ܝܢܐ ܘܒܫܡܥܐ ܝܢܐ ܡܘܕܝ ܝܠܗ ܒܪܝܐ، ܟܠ ܐܢܝ ܓܕܫ̈ܐ ܕܝܠܗ ܒܪܝܐ، ܐܢܝ ܒܚܙܝܐ ܝܗܘܐ. ܘܩܘܡܐ ܒܠܟܐ ܠܐ ܝܕܥܚ ܐܕܝܐ ܕܐܡܝܪ ܗܘܐ ܠܢ ܗܘܢܐ ܡܘܪܡܐ ܡܢ ܕܒܥܝܐ ܫܒܬܐ، ܒܥܝܐ ܐܘܝܘܬܐ، ܗܘܢܐ ܡܘܪܡܐ ܐܬܐ ܕܐܘܪ̈ܣܢܝܐ ܡܢ ܕܘܟܢ̈ܐ ܕܝܢ. ܒܠܟܐ ܝܠܗ ܚܕ ܡܢ ܕܐܢܝ ܝܢ ܓܘ ܚܕ ܦܘܠܝܛܝܩܝ ܐܚܪܢܐ ܝܠܗ ܒܐܬܝܐ، ܐܝܐ ܠܐ ܝܕܥܚ. ܐܝܢܐ ܝܥܢܝ ܫܘܕܪ ܝܢܐ ܗܕܟܐ، ܝܥܢܝ ܫܘܬܐܣ̈ܐ ܡܢ ܐܘܣܬܪܠܝܐ، ܒܚܫܒܢ ܗܢܐ، ܐܘܐ ܡܘܬܒܐ ܐܘܡܬܢܝܐ ܕܐܘܣܬܪܠܝܐ، ܫܘܕܪ ܠܗ ܐܗܘ ܥܡ ܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ ܕܝܢܐ ܡܢܕܪܫ ܓܘ ܐܘܣܬܪܠܝܐ، ܘܫܘܕܪ ܠܗ ܗܪ ܗܕܟ ܐܓܪܬܐ ܡܢܕܪܫ ܩܐ قنصلية، ܩܐ سفارة، embassy ܕܪܘܣܝܐ ܘembassy ܕܐܡܪܝܟܐ ܘembassy ܕܬܘܪܟܝܐ، إنه ܐܘܐ ܡܢܕܝ ܕܝܠܗ ܒܪܝܐ، ܗܕܟܐ ܝܠܗ ܡܡܛܘܝܐ ܚܪܒܐ ܠܡܘܠܟܢ̈ܐ ܕܝܢ ܘܠܥܡܐ ܕܝܢ، ܘܠܐ ܝܠܗ ܒܫܒܩܐ ܕܗܘܚ. ܡܢܕܪܫ ܐܝܬ ܗܘܐ ܡܢܕܪܫ، ܩܡ ܚܕ ܥܕܢܐ ܐܚܪܬܐ ܗܫ ܡܢܕܪܫ ܕܝܗܘܐ ܗܘܝܐ ܩܡ ܚܪܬܐ، ܡܢܕܪܫ ܫܘܕܪܝ ܝܢܐ ܩܐ ܐܡܘܬ̈ܐ ܡܚܝܕ̈ܐ، ܩܐ ܐܡܘܬ̈ܐ ܐܢܝ ܕܙܕܩ̈ܐ ܐܢܫܝ̈ܐ، إنه ܗܕܟܐ ܝܠܗ ܒܪܝܐ ܠܥܡܐ ܐܬܘܪܝܐ ܕܝܠܗ ܒܚܝܐ ܬܡܢ. ܝܥܢܝ ܐܝܬ ܐܘܪܚܐ، ܐܝܬ ܚܕ ܐܘܪܚܐ ܒܗܘܝܐ ܩܐ ܡܓܠܝܬܐ، ܩܐ ܡܪܚܩܬܐ، ܩܐ ܡܪܚܩܬܐ ܕܥܠܡܐ ܕܝܢ ܡܢ ܡܬܘܬ̈ܐ ܕܝܗ. ܘܐܢܫ̈ܐ ܥܠܡܐ ܕܝܢ ܠܐ ܒܥܝ ܫܘܦ ܨܠܐ ܫܒܩ ܠܗܘܢ ܡܬܘܬ̈ܐ ܕܝܗ. ܐܝܬ ܐܢܫ̈ܐ ܗܠ ܐܕܝܐ ܗܘܢܐ ܕܒܝܩܐ ܒܝܬ ܡܬܘܬ̈ܐ ܕܝܗܝ، ܒܡܘܠܟܢ̈ܐ ܕܝܗܝ، ܠܐ ܒܥܝ ܦܠܛܝ ܡܢ ܡܬܘܬ̈ܐ ܕܝܗܝ. ܘܐܝܬ ܐܢܝ ܕܝܢܐ ܦܠܝܛܐ ܗܫ، ܐܦ ܐܢܝ ܒܣܒܪܐ ܝܢܐ ܘܒܗܝܒܝ ܝܢܐ ܕܐܬܐ ܚܕ ܝܘܡܐ ܝܥܢܝ ܕܕܥܪܝ ܡܢܕܪܫ ܠܡܬܘܬ̈ܐ ܕܝܗܝ، ܠܡܘܠܟܢ̈ܐ ܕܝܗܝ، ܠܐܬܪܐ ܕܝܗܝ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܘܗܘܝ ܒܣܝܡܐ ܪܒܐ ܐܢܝ ܕܝܢܐ ܟܠܘܫܐ، ܐܠܗܐ ܝܗܒܠ ܠܗ ܚܝܠܐ. ܒܣ ܐܚܢܢ ܣܢܝܩܐ ܝܘܚ ܠܕܪܫܢܘܬܐ ܕܗܡܙܡܐ ܒܫܡܐ ܕܥܡܐ ܐܬܘܪܝܐ، ܣܒܒ ܡܐܟ ܕܐܡܝܪܘܟ ܐܦܢ ܕܐܘܪ̈ܣܢܝܐ ܫܘܬܐܣܐ ܗܘܘ 2 ܟܝܠܘܡܬܪ̈ܐ ܡܢ ܡܬܐ ܕܗܠܡܘܢ، ܟܕ ܡܬܐ ܕܗܠܡܘܢ ܦܝܫܠܗ ܡܚܝܬܐ. ܐܝܢܐ ܐܝܡܢ ܕܪܫܢܘܬܐ ܐܬܘܪܝܬܐ ܠܝܬ ܩܕ ܛܠܒܐ ܡܢ ܐܬܪܐ ܕܪܘܣܝܐ، ܡܢ ܫܘܠܛܢܐ ܕܪܘܣܝܐ، ܩܕ ܚܡܐ ܠܡܬܘܬܢ، ܐܢܝ ܐܢܫ̈ܐ ܠܐ ܐܬܝ ܡܢ ܓܢܝܗܝ ܘܥܒܪܝ ܓܘ ܡܬܘܬܐ ܘܡܚܡܝ ܠܗܘܢ. ܩܐ ܗܕܟܐ ܐܚܢܝ ܪܒܐ ܣܢܝܩܐ ܝܘܚ ܠܚܕܐ ܪܫܢܘܬܐ ܘܚܕܐ ܪܫܢܘܬܐ ܕܦܠܚܐ ܒܟܫܝܪܘܬܐ ܘܠܐ ܗܘܚ ܫܬܝܩܐ، ܡܡܛܝ ܡܕܥܢܘܬܐ ܩܐ ܕܘܢܝܐ، ܩܐ ܝܘܕܥܐ ܟܠ ܕܘܟܬܐ ܕܗܘܝ، ܡܡܛܝ ܠܗ ܫܪܪܐ ܕܠܐ ܡܛܐ ܒܐܘܪܚܐ ܕܐܢܫ̈ܐ ܢܘܟܪ̈ܝܐ، ܘܡܛܝ ܕܘܓܠܐ ܡܢ ܓܒ ܫܪܪܐ ܠܝܘܕܥܐ ܬܒܝܠܝܐ. ܚܕ ܒܘܩܪܐ ܐܬܐ ܠܗ ܠܒܠܝ، ܐܚܘܢܐ ܐܝܬܡܘܢ، ܟܕ ܗܘܝܬ ܓܘ ܣܘܪܝܐ ܘܓܘ ܚܒܘܪ ܗܠ ܡܢ ܩܕܡ 4 ܫܢ̈ܐ، ܘܐܝܬܠܘܟ ܪܒܐ ܗܘܠܬܐ ܘܫܩܠܬܐ ܡܢ ܐܬܘܪ̈ܝܐ ܕܝܢ ܬܡܐ. ܐܢܝ ܚܝܠܘ̈ܬܐ ܕܫܘܠܛܢܐ ܕܣܘܪܝܐ ܡܢ ܫܘܪܝܐ ܕܦܠܫܐ ܡܒܝܘܢܐ ܗܪ ܡܘܢܫܝܐ ܝܢܐ ܘܫܒܝܩܐ ܝܢܐ ܠܐܬܘܪ̈ܝܐ ܕܬܡܐ، ܘܗܠ ܐܕܝܘܡ ܝܘܡܐ ܟܕ ܐܝܬ ܚܝܠܘ̈ܬܐ ܓܘ ܡܕܝܢܬܐ ܕܚܣܟܐ. ܝܥܢܝ ܐܢܝ ܡܘܕܝ ܝܠܗ ܫܘܦܝܗܝ ܬܡܐ، ܡܘܕܝ ܝܢܐ ܥܒܕܐ؟ ܩܐ ܡܘܕܝ ܐܝܬ ܚܝܠܘ̈ܬܐ ܕܫܘܠܛܢܐ ܘܠܐ ܝܢܐ ܡܣܩܘܕܐ ܓܢܝܗܝ، ܠܐ ܝܢܐ ܝܥܢܝ ܡܢ ܚܕ ܓܒܐ، ܝܥܢܝ ܗܘܝܬܐ ܐܝܬ ܚܝܠܘ̈ܬܐ، ܝܥܢܝ ܐܕܝܐ ܓܘ ܦܢܝܬܐ ܕܓܙܪܬܐ، جزيرة، ܝܥܢܝ ܟܣܠܢ، ܓܙܪܬܐ، ܐܝܬ ܚܕܟܡܐ ܕܘܟܢ̈ܐ ܓܘ ܡܕܝܢܬܐ ܕܚܣܟܐ ܕܐܡܪܝ ܠܗ مربع ܕܫܝܢܐ، مربع الأمني. ܐܝܐ ܬܡܢ ܐܝܬ ܦܝܫܐ ܚܕܟܐ ܡܢ ܫܘܠܛܢܐ. ܘܓܘ ܡܕܝܢܬܐ ܕܩܡܫܠܝ ܡܢܕܪܫ ܐܝܬ ܚܕܐ ܕܘܟܬܐ، ܡܢܕܪܫ ܗܪ ܗܕܟ ܚܕܐ ܕܘܟܬܐ، ܒܣ ܐܚܟܝ ܐܝܬ ܓܘܗ ܕܝܠܗ ܐܝܐ airport ܩܡܫܠܝ. ܘܚܕܪ̈ܘܢܐ ܘܚܕܟܡܐ ܕܐܝܬ ܬܡܢ ܚܝܠܘ̈ܬܐ ܕܚܘܟܡܐ ܬܡܢ. ܐܝܢܐ ܟܡܐ ܓܗ̈ܐ ܓܘܪܒܐ ܝܢܐ، ܝܥܢܝ، ܚܕܟܡܐ ܕܓܪܘܣܝ ܗܘܘ ܕܥܒܪܝ ܗܘܘ، ܗܘܝܐ ܝܠܗ ܦܠܫܐ ܒܝܠ ܕܐܢܝ، ܒܝܠܝܗܝ ܘܒܝܠ ܚܝܠܘ̈ܬܐ ܕܩܣܕ، ܘܠܐ ܝܢܐ ܡܨܝܐ. ܘܟܡܐ ܓܗ̈ܐ ܚܘܪܕܝܗܝ ܝܢܐ ܩܐ ܕܐܢܝ ܚܝܠܘ̈ܬܐ ܘܩܐ ܕܐܘܐ مربع أيمني ܚܕ ܥܕܢܐ ܐܘܦ ܡܝ̈ܐ ܕܫܬܝܐ ܠܐ ܫܒܩܝ ܗܘܘ ܕܡܛܝ ܗܘܘ ܐܠܝܗܝ ܝܢ ܡܐܟܘܠܬܐ ܝܢ ܚܕ ܡܢܕܝ. ܦܐ ܗܘܝܐ ܝܠܗ ܐܘܐ ܡܢܕܝ، ܗܘܝܐ ܝܠܗ ܐܘܐ ܡܢܕܝ ܓܘ ܣܟܐ، ܠܐ ܡܨܝ ܫܩܠܝ. ܣܒܒ ܐܢܝ ܗܝ ܥܕܢܐ ܣܢܝܕܝ ܗܘܘ ܒܚܝܠܘ̈ܬܐ ܐܡܪܝܟܝ̈ܐ. ܝܕܥ ܠܘܟ، ܝܥܢܝ ܠܐ ܡܨܝ ܓܘܓܝ ܗܘܘ ܣܒܒ ܚܝܠܘ̈ܬܐ ܕܐܡܪܝܟܐ ܣܢܝܕܝ ܗܘܘ ܩܐ ܕܐܢܝ ܕܩܣܕ. ܐܝܢܐ ܡܐܟ ܕܝܠܗ ܡܒܝܘܢܐ ܐܕܝܘܡ ܝܘܡܐ، ܗܘܢܐ ܐܡܪܝܟܝ̈ܐ ܢܝܚܐ ܢܝܚܐ ܒܓܪܫܐ ܐܝܐ ܣܢܕܬܝܗܝ ܩܐ ܕܐܢܝ. ܐܝܐ ܒܚܫܒܢ ܫܘܪܐ ܠܗ، ܒܐܝܐ ܓܪܫܬܐ ܗܘܐ ܠܗ ܐܝܐ ܣܘܙܓܪܐ ܥܒܪܗ ܪܘܣܝܐ ܠܐܘܪܚܐ، ܘܫܘܪܐ ܠܗܘܢ ܒܫܩܠܐ ܘܒܝܗܒܐ، ܘܗܕܐ ܐܕܝܐ ܥܒܕ ܠܗܘܢ ܐܘܝܘܬܐ ܕܥܒܪܝ ܚܝܠܘ̈ܬܐ ܕܪܘܣܝܐ ܓܘ ܟܠܗ ܕܘܟܢ̈ܐ، ܦܪܝܫܐܝܬ ܐܢܝ ܕܘܟܢ̈ܐ ܬܚܘܡܐ ܕܝܢܐ ܥܡ ܬܘܪܟܝܐ، ܘܗܪ ܗܕܟ ܥܒܪܗܘܢ ܚܝܠܘ̈ܬܐ ܕܚܘܟܡܐ ܕܐܬܪܐ ܕܣܘܪܝܐ، ܥܒܪܗܘܢ ܓܘ ܕܐܢܝ ܬܚܘܡܐ ܕܐܝܬ ܓܘܗ ܦܠܫܐ ܥܒܝܪܐ ܝܢܐ ܓܘ ܡܕܝܢܬܐ ܕܪܩܐ، ܓܘ ܥܝܢ ܥܝܣܐ ܕܐܡܪܝ ܠܗ ܒܐܢܝ ܕܘܟܢ̈ܐ ܐܕܝܐ ܬܡܢ ܒܘܫ ܒܚܫܒܢ ܬܘܝܐ ܒܠܟܐ ܦܠܫܐ، ܣܒܒ ܐܘܦ ܬܘܪܟܝܐ ܡܘܥܒܪܗ ܚܝܠܘ̈ܬܐ ܪܒܐ ܒܐܢܝ ܕܘܟܢ̈ܐ. ܐܚܪܢܐ ܦܠܫܐ، ܝܥܢܝ ܣܘܪܝܐ، ܪܒܐ ܕܘܟܢ̈ܐ ܐܝܬ ܓܘܗ ܟܘܬܫܐ، ܐܝܬ ܓܘ ܦܢܝܬܐ ܕܐܕܠܒ، ܐܝܬ ܓܘ ܓܪܒܝܐ ܕܡܕܝܢܬܐ ܕܚܠܒ ܘܪܩܐ، ܘܐܝܬ ܐܟܐ ܟܣܠܢ ܓܘ ܓܙܪܬܐ. ܗܝܓܗ ܟܠ ܐܢܝ ܕܘܟܢ̈ܐ ܐܕܝܐ ܐܝܬ ܗܕܟܐ ܚܕ ܣܘܙܓܪܐ ܘܡܒܝܘܢܐ ܚܝܠܘ̈ܬܐ ܕܝܢ ܕܐܬܪܐ ܗܘܢܐ ܒܥܒܪܐ ܒܬ ܥܒܪܝ. ܘܐܘܐ ܡܢܕܝ ܒܚܫܒܢ، ܗܕܟܐ ܝܠܗ ܐܢܐ ܪܢܝܬܐ ܕܝܝ، ܬܚܡܢܬܐ ܕܝܝ، إنه ܗܘܐ ܠܗ ܒܚܫܒܢ ܡܢ ܒܬܪ ܕܘܪܫܐ ܕܝܗܘܐ ܗܘܝܐ ܒܝܠ ܦܘܬܝܢ ܘܒܝܠ ܐܪܕܘܓܢ، ܐܘܐ ܡܢܕܝ ܝܠܗ ܚܕ ܡܢ ܕܐܢܝ ܦܠܛܐ ܕܗܘ ܟܢܘܫܝܐ ܕܝܗܘܐ ܗܘܝܐ ܒܝܠܝܗܝ. ܒܣ ܠܐ ܝܕܥܚ، ܐܢܐ ܡܚܕܘܢ ܐܡܪܐ ܡܢ ܫܘܪܝܐ ܕܦܠܫܐ ܚܙܐ ܠܢ ܩܕ ܓܝܣܐ ܕܫܘܠܛܢܐ ܕܣܘܪܝܐ ܠܐ ܝܠܗ ܗܘܝܠܗ ܒܠܐ ܠܐܬܘܪ̈ܝܐ ܘܡܕܚ ܡܦܠܘܢ̈ܐ ܓܘ ܐܝܕܬܐ ܕܩܘܪܕܝܐ ܘܓܘ ܐܝܕܬܐ ܕܕܐܥܫ ܪܒܐ ܪܒܐ ܦܫܡܬܐ. ܚܕ ܡܢܕܝ ܐܚܪܢܐ ܐܚܘܢܐ ܐܕܡܘܢ، ܕܚܙܐ ܠܢ ܡܢ ܩܕܡ ܚܕܐ ܫܢܬܐ ܐܝܡܢ ܕܗܘܐ ܠܗ ܗܘܐ ܦܠܫܐ ܕܢܓܘܪܢܘ ܩܪܒܚ ܒܝܠ ܐܪ̈ܡܢܝܐ ܘܐܙܪܒܝܓܢ، ܚܙܐ ܠܢ ܐܬܘܪ̈ܝܐ ܓܘ ܪܒܐ ܐܬܪ̈ܘܬܐ ܕܬܒܝܠ ܦܠܛ ܠܗ ܥܡܐ ܕܐܪ̈ܡܢܝܐ ܒܬܓܠܝܬܐ ܘܒܨܪܚܐ ܘܒܟܠܝܐ ܕܪܩܘܒܠ ܗܘܫܪܐ ܝܢ ܐܙܪܒܝܓܢ. ܐܝܢܐ ܐܝܡܢ ܕܝܠܗ ܗܘܝܐ ܡܚܝܬܐ ܠܡܬܘܬܐ ܕܐܬܘܪ̈ܝܐ ܠܐܬܘܪ̈ܝܐ، ܚܙܝܐ ܝܘܚ ܐܬܘܪ̈ܝܐ ܫܬܝܩܐ ܘܠܐ ܝܘܚ ܚܙܝܐ ܚܕ ܩܠܐ ܦܠܛܐ ܡܢ ܐܪ̈ܡܢܝܐ. ܝܥܢܝ ܐܗܐ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ، ܟܕ ܐܝܡܢ ܟܠܝܐ ܝܠܗ ܐܢܫܐ ܥܡ ܚܕ ܚܒܪܐ، ܓܘ ܚܕ ܟܘܬܫܐ، ܐܝܢܐ ܐܝܡܢ ܐܢܫܐ ܦܝܫܐ ܝܠܗ ܡܚܝܐ، ܐܗܐ ܚܒܪܐ ܡܢܫܘܝܐ ܝܠܗ، ܒܣ ܡܢܕܪܫ ܠܐ ܝܕܥܢ ܐܢ ܕܝܠܗ ܥܠܬܐ ܕܓܢܢ، ܟܕ ܐܚܢܢ ܝܘܚ ܫܬܝܩܐ، ܝܢ ܐܝܟ ܕܒܚ ܒܚܙܝܐ ܐܦ ܓܘ ܬܫܥܝܬܐ ܕܩܛܠܬܐ ܕܥܡܐ، ܗܡܫܐ ܐܪ̈ܡܢܝܐ ܦܝܫܐ ܡܘܬܚܪܐ ܝܢܐ ܓܢܝܗܝ ܘܗܡܙܘܡܐ ܝܢܐ ܒܣ ܓܢܝܗܝ ܘܡܘܢܫܝܐ ܝܢܐ، ܠܐ ܝܢܐ ܕܟܝܪܐ ܠܗ ܐܬܘܪ̈ܝܐ، ܘܐܦ ܐܚܢܢ ܐܬܘܪ̈ܝܐ ܗܡܫܐ ܗܘܝܚ ܫܬܝܩܐ، ܘܠܐ ܝܘܚ ܟܬܝܒܐ ܘܠܐ ܝܘܚ ܡܘܕܝܐ ܩܐ ܕܘܢܝܐ، ܘܐܗܐ ܡܢܕܝ ܗܪ ܒܪܚܫܐ ܝܠܗ ܠܩܕܡܐ. ܗܝܓܗ ܠܐ ܝܕܥܢ ܐܢܐ ܠܐܟܐ ܚܠܛܢ ܗܡܙܘܡܐ، ܚܠܛܢ ܚܫܒܐ، ܡܘܕܝ ܝܢܐ ܚܘܫܒܘܟ ܗܠܒܬ، ܝܥܢܝ ܐܚܢܢ ܝܘܚ ܠܐ ܝܕܥܚ ܡܓܘܡܐ، ܝܥܢܝ ܡܘܕܝ ܝܢܐ ܚܘܫܒܘܟ. ܒܚܫܒܢ ܐܝܐ ܝܠܗ ܡܢ ܕܐܝܐ ܕܐܡܝܪ ܗܘܐ ܠܢ ܡܚܝܠܘܬܐ ܕܐܢܝ ܫܘܬܐܣ̈ܐ ܕܝܢ، ܕܠܐ ܝܢܐ ܡܨܝܐ ܡܡܛܘܝܐ ܩܠܝܗܝ. ܘܒܚܫܒܐ ܝܢܐ ܒܟܠܝܐ ܝܢܐ ܡܐܟ ܚܕ ܨܒܘܬܐ ܐܚܪܬܐ ܕܠܐ ܝܠܗ ܕܝܗܝ ܩܐ ܛܘܦܣܐ، ܕܐܚܘܢܘ̈ܬܢ ܐܪ̈ܡܢܝܐ ܒܘܫ ܐܢܢܩܝܬܐ ܝܠܗ ܡܢ ܟܠܝܬܐ ܡܢ ܒܘܬ ܨܒܘܬܐ ܕܝܢ. ܘܠܐ ܝܕܥܢ، ܝܥܢܝ ܚܕ ܡܢܕܝ ܠܐ ܝܠܗ ܟܝܢܝܐ ܐܘܐ ܡܢܕܝ ܕܒܪܐ ܒܐܘܐ ܦܨܠܐ، ܝܥܢܝ ܒܘܩܪܐ ܒܬ ܦܐܫ ܩܐ ܕܐܢܝ ܫܘܬܐܣ̈ܐ ܕܝܢ، ܝܢ ܩܐ ܒܢܝ̈ ܥܡܢ ܐܢ ܕܝܢܐ ܒܓܠܘܬܐ ܩܐ ܛܘܦܣܐ، ܩܡܘܕܝ ܒܟܠܝܐ ܝܢܐ، ܝܥܢܝ ܐܚܢܢ ܠܐ ܝܘܚ ܕܪܩܘܒܠ ܕܟܠܝ ܥܡ ܐܚܘܢܘ̈ܬܢ ܐܪ̈ܡܢܝܐ ܕܦܝܫܐ ܝܢܐ ܐܢܝ ܨܠܝܡ̈ܐ. ܐܝܢܐ ܓܪܓ ܐܘܦ ܩܠܝܗܝ ܡܛܝ ܠܗ ܒܘܬ ܟܠܝ ܡܢ ܒܢܝ̈ ܥܡܐ ܕܝܢ ܥܕܢܐ ܕܝܠܗ ܒܗܘܝܐ ܓܘ ܗܕܟܐ ܐܘܪ̈ܚܘܬܐ. ܐܝܓܗ، ܝܥܢܝ ܒܘܩܪܐ ܦܬܝܚܐ ܝܠܗ ܩܐ ܥܡܐ ܕܝܢ. ܪܒܐ ܨܦܝܝ، ܒܣܝܡܐ ܪܒܐ. ܠܝܕܥܢ ܡܢ ܩܕܡ ܥܕܢܐ ܡܘܕܟܪ ܗܘܐ ܠܘܟ ܟܘܪܬܐ ܗܘܐ ܠܢ ܚܕܐ ܐܓܪܬܐ ܡܢ ܚܒܘܪ. ܒܠܐ، ܗܐ، ܐܓܪܬܐ ܩܠܝܬܐ. ܐܓܪܬܐ ܠܝܕܥܢ ܐܕܝܐ ܫܘܕܪܐ ܠܗ ܩܠܝ، ܗܐ؟ ܒܚܙܝܬ ܐܢ ܐܝܬܠܢ ܐܓܪܬܐ ܩܕ ܡܚܙܚ ܠܗ، ܡܫܡܥܚ ܠܗ. ܐܝܬܠܝ، ܗܘ ܐܝܬܠܝ ܚܕܐ ܐܓܪܬܐ ܝܠܝܕܥܢ ܡܨܢ ܐܢܐ ܡܬܢܐ ܩܐܠܘܟܘܢ. ܚܙܚ ܐܝܐ ܝܠܗ، ܐܝܬܠܝ ܬܪܝ ܐܓܪ̈ܝܬܐ، ܚܙܚ ܐܝܬ ܡܢܝܗܝ ܝܠܗ. ܝܗܒܬ ܠܝ ܚܕ ܦܣܣܐ ܗܢܐ. ܐܘܟܝ، ܫܩܘܠ ܥܕܢܘܟ، ܫܩܘܠ ܥܕܢܘܟ ܡܨܬ ܩܕ ܫܡܥܚ ܡܚܕܘܟ ܡܪܐ. ܒܣ ܚܕ دقيقة ܒܬ ܥܒܕܢ mute. ܒܣ ܩܕ ܫܡܥܢ ܐܝܕܝ ܡܢܝܗܝ ܝܠܗ ܘܒܕܥܪܢ ܚܕ دقيقة. ܪܒܐ ܨܦܝܝ. ܪܒܐ ܨܦܝܝ، ܐܢܐ ܗܠ ܗܝܓܗ ܒܬ ܗܡܙܡܢ. ܐܚܘܢܘ̈ܬܝ ܘܚܬܘ̈ܬܝ ܒܢܝ̈ ܐܘܡܬܝ ܚܒܝܒ̈ܐ، ܡܚܕܘܟ ܒܚܙܝܐ ܠܐܟܐ ܩܕ ܡܬܘ̈ܬܢ ܦܝܫܐ ܝܢܐ ܡܚܝܐ، ܒܢܝ̈ ܐܘܡܬܢ ܦܝܫܐ ܝܠܗ ܡܚܝܬܐ، ܘܐܚܢܢ ܫܬܝܩܐ ܝܘܚ، ܓܒܢ ܫܬܝܩܐ ܝܢܐ، ܠܝܬܠܢ ܚܕܐ ܪܫܢܘܬܐ. ܒܛܠܒܐ ܝܘܚ ܡܢ ܟܠܢ ܓܒܢ ܦܘܠܝܛܝܩܝ̈ܐ ܕܚܝܕܝ ܩܕ ܗܘܐ ܠܢ ܚܕܐ ܪܫܢܘܬܐ ܕܦܠܚܐ ܒܫܡܐ ܕܐܬܘܪ̈ܝܐ، ܠܐ ܒܫܡܐ ܕܓܒ̈ܐ. ܗܠ ܐܝܡܢ ܒܬ ܗܘܚ ܡܚܝܠܐ؟ ܗܠ ܐܝܡܢ ܒܬ ܗܘܚ ܗܕܟܐ ܒܘܪܒܙܐ ܓܘ ܬܒܝܠ؟ ܗܠ ܐܝܡܢ ܦܝܫܚ ܡܚܝܐ ܘܐܦ ܩܠܢ ܠܐ ܦܠܛ؟ ܝܥܢܝ ܐܦ ܐܢ ܗܕܟܐ ܕܪܫܐ ܕܝܘܚ ܒܥܒܕܐ، ܐܢܐ ܚܕ ܒܓܢܝ ܠܐ ܝܘܢ ܦܘܠܝܛܝܩܝܐ ܘܠܐ ܦܪܡܢ ܗܝܟ ܡܢܕܝ ܒܘܬ ܦܘܠܝܛܝܩܝ، ܐܝܢܐ ܪܒܐ ܡܟܪܒܢܬܐ ܝܠܗ ܩܕ ܐܦ ܩܠܢ ܠܐ ܦܠܛ. ܝܥܢܝ ܓܘ ܚܕܕܐ ܓܪܓ ܐܢܐ ܡܢܕܝܢ̈ܐ ܕܪܫܚ ܠܗ، ܘܗܠܒܬ ܓܪܓ ܡܡܛܚ ܠܗ ܠܬܒܝܠ ܒܐܘܪ̈ܚܬܐ ܕܐܢܝ ܕܡܨܝ ܕܐܝܬܢ ܡܨܥܝܘܬܐ ܕܡܡܛܝ، ܘܕܐܢܝ ܕܝܢܐ ܩܪܝܐ ܓܢܝܗܝ ܩܝܘܡ̈ܐ ܕܐܘܡܬܐ ܐܬܘܪܝܬܐ، ܐܢܝ ܘܠܝ ܕܡܡܛܝ ܨܘܬܢ ܘܡܡܛܝ ܩܠܢ ܠܬܒܝܠ. ܐܝܓܗ ܐܚܘܢܐ ܐܝܕܡܘܢ، ܐܓܪܬܘܟܘܢ ܒܪܝܢܐ، ܝܥܢܝ ܐܕܘܣ، ܒܪܝܢܐ، ܒܠܫ ܠܗ، ܐܕܝܐ ܡܛܝܐ، ܒܣ ܒܥܝܢ ܐܡܪܢ ܚܕ ܡܢܕܝ ܕܝܬ ܐܡܪܐ، ܒܥܝܢ ܡܕܟܪܢ ܚܕ ܡܢܕܝ، ܚܕ ܛܒܐ. ܐܝܬ ܐܕܝܐ ܚܕ ܙܘܥܐ ܐܘܡܬܢܝܐ ܒܓܘܓܐ ܓܘ ܚܕܟܡܐ ܫܘܬܐܣ̈ܐ ܕܝܢ، ܗܘܢܐ ܦܠܚܐ ܕܥܒܕܝ ܚܕ، ܝܥܢܝ ܕܥܒܕܝ ܟܢܘܫܝܐ ܡܟܢܫܝ ܠܗ ܐܢܐ ܫܘܬܐܣ̈ܐ ܕܝܢ ܐܬܘܪ̈ܝܐ ܕܝܢܐ ܒܬܒܝܠ، ܓܘ ܚܕ ܓܡܥܬܐ ܗܕܟܐ، ܓܘ ܚܕ ܟܦܫܬܐ، ܚܕ ܟܢܘܫܝܐ ܪܘܝܚܐ، ܕܝܬܝ ܕܪܫܝ ܕܡܬܒܝ ܢܝܫܐ ܩܐ ܕܐܝܐ ܐܘܡܬܐ، ܕܥܒܕܝ ܚܕ ܓܘܫܡܐ ܐܘܡܬܢܝܐ ܒܚܕ ܦܨܠܐ، ܕܡܘܡܟܢ ܝܠܗ ܕܗܘܐ ܡܐܟ ܩܝܘܡܐ، ܗܘܐ ܦܠܚ ܥܡ ܐܘܕܠܐ، ܡܗܝܪܝ ܐܘܕܠܐ، ܩܕ ܡܡܛܝ ܠܗ ܨܒܘܬܐ ܕܝܢ ܩܐ ܐܬܪ̈ܘܬܐ ܐܚܪ̈ܢܐ، ܩܐ ܡܨܝ ܥܒܕܝ ܚܕ ܗܝܪܬܐ ܩܐ ܐܢܫ̈ܐ ܕܝܢ ܐܢ ܕܝܢܐ ܦܝܫܢ̈ܐ ܓܘ ܡܕܢܚܐ ܡܢ ܟܠܗ ܓܒܢ̈ܐ. ܐܝܓܗ ܐܘܐ ܡܢܕܝ ܒܚܫܒܢ ܐܕܝܐ، ܐܘܐ ܙܘܥܐ ܐܘܡܬܢܝܐ ܗܘܠܗ ܢܝܚܐ ܢܝܚܐ ܒܓܘܓܐ، ܒܥܝ ܠܗ ܥܕܢܐ ܕܘܙܘܬܐ، ܐܝܢܐ ܪܒܐ ܣܢܝܩܐ ܝܘܚ ܐܠܗ، ܘܚܕ ܦܨܠܬܐ ܝܠܗ ܪܒܐ ܐܢܢܩܝܬܐ ܕܥܒܕܚ ܠܗ، ܝܥܢܝ ܕܗܘܐ ܐܘܐ ܫܘܠܐ ܕܡܢܬܐ. ܐܝܓܗ ܐܘܚ ܒܣܦܪܐ، ܐܝܬ 20، 21 ܒܝܪܚܐ ܚܕ ܟܢܘܫܝܐ ܪܘܝܚܐ ܒܝܠ ܚܕܟܡܐ ܡܢ ܕܐܢܝ ܫܘܬܐܣ̈ܐ، ܕܩܒܠ ܠܗܘܢ ܕܐܬܝ ܝܬܝ ܡܘܕܠܐ ܘܬܘܕܝ ܚܕ ܓܘܫܡܐ ܐܘܡܬܢܝܐ ܝܢ ܣܙܓܪܝ ܠܚܕ ܡܢܕܝ. ܒܚܫܒܢ ܡܛܝ ܠܗ ܐܓܪܬܐ ܡܢ ܐܚܘܢܢ، ܚܙܚ ܫܡܥܚ ܠܗ. ܫܠܡܐ ܘܐܝܩܪܐ ܩܐ ܗܓܝܢܐ ܐܬܘܪܝܐ. ܒܫܡܥܐ ܝܬ ܠܗ؟ ܐܗܐ ܫܡܐ ܕܐܝܬ ܓܘܗ ܪܒܐ ܪܒܐ ܡܢ ܪܡܙܐ ܐܬܘܪܝܐ. ܫܠܡܐ ܩܐ ܟܠܗ ܚܙܝܢ̈ܐ ܘܦܪ̈ܓܢܐ ܕܐܗܐ ܚܘܪܙܐ ܒܩܐܡ ܗܕܝܐ. ܫܠܡܐ ܩܐ ܚܬܐ ܓܢܐ، ܪܒܝܬܐ ܓܢܐ، ܫܠܡܐ ܩܐ ܪܒܝ ܣܡܝܪ، ܫܠܡܐ ܩܐ ܪܒܝ ܐܕܡܘܢ. ܐܢܐ ܒܥܝܢ ܗܘܐ ܕܗܢܘ ܡܢܘܟܘܢ، ܗܠܒܬ ܕܠܐ ܝܠܗ، ܐܝܢܐ ܫܒܩ ܠܝ ܬܦܩܬܐ ܕܝܝ ܡܢ ܗܓܝܢܐ ܐܬܘܪܝܐ ܗܘܝܐ ܚܘܬ ܫܡܐ ܕܐܡܢܐ ܘܐܘܡܢܐ ܘܐܡܢ̈ܐ ܐܬܘܪ̈ܝܐ، ܩܕ ܗܕܟܐ ܡܘܚܫܚ ܠܗ ܪܒܝ ܣܡܝܪ ܩܐ ܕܝܝ. ܐܝܢܐ ܡܓܕ ܒܫܪܪܐ ܗܕܟܐ ܚܘܪܙܐ ܪܒܐ ܪܒܐ ܡܚܕܝܢܐ ܝܢܐ ܘܝܗܒܝ ܣܒܪܐ ܘܗܝܒܝ ܩܐ ܒܢܝ̈ ܥܡܢ، ܩܕ ܒܘܫ ܦܝܫܝ ܐܣܝܪ̈ܐ ܒܫܪܫܐ ܐܨܠܝܐ. ܒܢܝ̈ ܥܡܝ، ܫܠܡܐ ܥܠܘܟܘܢ ܟܠܘܟܘܢ. ܗܠܒܬ ܚܒܘܪ ܩܐܡ ܠܐ ܝܠܗ ܚܙܝܐ ܗܕܟܐ ܐܚܘܠܬܐ ܡܢ 2015. ܐܝܢܐ ܡܕܥܢܘܟܘܢ، ܡܫܚܕܢܘܟܘܢ ܒܢܝ̈ ܥܡܝ، ܟܕ ܐܢ ܒܬܘ̈ܬܐ ܢܦܠ ܠܗܘܢ ܚܘܬ ܡܚܝܬܐ ܕܒܘܡܒܐ ܝܗܘܐ ܡܢ ܒܢܝ̈ ܪܡܬܐ ܗܠ ܒܢܝ̈ ܗܠܡܘܢ. ܡܢܝܗܝ ܡܬܝ ܠܐ ܝܘܢ ܘܐܦ ܣܠܣ ܒܝܕܘܢ، ܐܦ ܙܘܡܐ ܐܡܪܝ ܠܗ ܠܫܢܢ. ܩܐ ܗܕܟ ܓܪܓ ܟܠܢ ܡܪܡܚ ܩܠܢ ܓܘ ܦܬܐ ܕܪܗܒܝ̈ܐ، ܐܢ ܗܘܝ ܡܘܓܒܐ ܝܢ ܡܘܓܒܐ ܐܚܪܢܐ، ܩܕ ܡܟܠܝ ܚܕܟܐ ܩܘܡܝܬ̈ܐ ܕܝܢܐ ܒܩܝܡܐ ܥܠܝܢ ܐܚܬܢ ܡܐܟ ܚܕ ܥܡܐ ܫܠܡܐ، ܚܕ ܥܡܐ ܡܘܪܕܢܐ، ܚܕ ܥܡܐ ܕܝܠܗ ܐܠܦ̈ܐ ܫܢ̈ܐ ܚܝܐ، ܡܘܚܒ̈ܝ. ܒܣܝܡܐ ܪܒܐ ܕܝܗܒܠܘܟ ܦܪܣܬ ܩܐܠܝ ܒܐܢܝ ܕܩܝܩ̈ܐ ܕܗܡܙܡܝ ܠܝ، ܘܡܢܬܝܬܐ ܒܛܠܒܐ ܝܘܢ ܩܐ ܗܓܝܢܐ ܐܬܘܪܝܐ ܘܩܘܡ، ܐܢ ܕܝܠܗ ܡܩܘܡ ܐܠܗ ܡܢ ܟܠ ܚܘܪ̈ܢܐ ܕܝܢܐ ܦܠܚܐ، ܪ̈ܒܝܢܐ، ܘܗܠ ܗܕܟ ܩܐ ܦܪ̈ܓܢܐ ܝܢ ܚܙܝܢ̈ܐ ܕܐܗܐ ܡܗܓܝܢܐ ܐܬܘܪܝܐ ܕܝܠܗ ܡܗܓܘܝܐ ܐܬܘܬܐ ܐܬܘܬܐ ܠܟܠ ܚܕ ܡܢܕܝ ܕܩܘܡ ܥܠܝܢ، ܐܢ ܗܘܝ ܦܘܠܝܛܝܩܝ̈ܐ، ܐܢ ܗܘܝ ܦܠܫ̈ܐ، ܐܢ ܗܘܝ ܡܪ̈ܕܘܬܢܝܐ، ܐܢ ܗܘܝ ܡܚܪܐ، ܐܢ ܗܘܝ ܡܘܣܝܩܝ، ܟܠ ܚܕ ܡܢܕܝ. ܒܣܝܡܐ ܪܒܐ ܘܪܡܫܐ ܒܪܝܟܐ ܥܠܘܟܘܢ. ܒܣܝܡܐ. ܒܣܝܡܐ ܪܒܐ ܪܒܐ ܡܢܕܝ ܩܕܡܝܐ. ܒܣܝܡܐ ܪܒܐ ܪܒܐ ܐܡܢܢ ܚܒܝܒܐ ܕܝܠܗ ܒܚܝܐ ܗܠ ܐܕܝܐ ܥܠ ܐܬܪܐ ܕܐܬܘܪ ܘܠܐ ܝܠܗ ܩܒܝܠܐ ܕܫܒܩ ܠܐܝܐ ܐܪܥܐ ܡܩܘܕܫܬܐ. ܐܚܢܢ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܢ ܘܒܬ ܥܒܕܚ ܚܕ ܬܦܩܬܐ ܡܢܘܟܘܢ ܡܚܕ ܝܘܚ ܪܫܝܡܐ ܡܢ ܩܕܡ ܐܕܝܐ، ܐܝܡܢ ܒܬ ܗܘܝܐ ܒܚܝܠܐ ܕܐܠܗܐ ܓܘ ܕܐܢܝ ܥܕܢܬ̈ܐ ܕܝܠܗ ܒܐܬܝܐ. ܘܬܦܩܬܢ ܒܬ ܗܘܝܐ ܥܠ ܐܡܢܐ ܘܡܘܣܝܩܐ، ܟܕ ܐܢܬ ܝܘܬ ܚܕ ܡܢ ܐܡܢ̈ܐ، ܚܕ ܡܢ ܣܬܘܢ̈ܐ ܕܐܡܢܐ ܐܬܘܪܝܐ ܕܝܘ ܚܒܘܪ. ܒܣ ܐܡܪܚ ܫܡܐ، ܠܐ ܡܘܕܟܪܢ ܫܡܐ ܡܝܩܪܐ. ܒܓܢܗ ܠܐ ܡܘܕܟܪܢ ܫܡܐ. ܡܝܩܪܐ ܙܡܪܐ، ܡܘܣܝܩܘܪܐ ܘܙܡܪܐ عبد الأحد ܢܝܣܢ. ܢܝܣܢ. ܪܒܐ ܨܦܝܝ، ܘܒܣܝܡܐ ܪܒܐ ܐܚܘܢܐ ܐܕܡܘܢܕ، ܡܨܐ ܠܘܟ ܡܘܝܐ ܠܘܟ ܐܝܐ ܐܓܪܬܐ ܡܢ ܚܒܘܪ ܩܬܢ ܓܘ ܕܐܝܐ ܬܦܩܬܐ. ܒܘܩܪܝ ܝܠܗ ܕܝܐ ܡܘܕܝ ܝܬܘܢ ܒܚܫܒܐ، ܗܠܒܬ ܒܚܫܒܐ ܝܘܟܘܢ ܦܪܨܘܦܝܐ، ܦܠܛܐ ܕܐܗܐ ܡܢܕܝ ܡܘ ܒܬ ܗܘܐ، ܝܥܢܝ ܩܐ ܕܐܢܐ ܟܪܝܬܐ، ܩܐ ܕܥܬܝܕ ܟܪܝܐ ܘܕܥܬܝܕ ܝܪܝܟܐ. ܗܠܐ ܡܬ ܐܡܪܢܘܟ، ܝܥܢܝ ܐܗܘܠܬܐ ܐܝܟܢܝܘܬܐ ܕܝܠܗ ܒܪܝܐ ܓܘ ܣܘܪܝܐ، ܝܥܢܝ ܗܠ ܐܕܝܐ ܗܫ ܚܫܟܢܬܐ ܝܠܗ ܘܠܝܬ ܪܒܐ، ܠܐ ܝܘܚ ܒܝܕܥܝܐ ܩܘܕܡܐ ܡܘ ܒܬ ܒܪܐ. ܐܕܝܐ، ܐܕܝܘܡ ܝܘܡܐ ܐܝܬ ܚܝܠܘ̈ܬܐ ܪܒܐ ܕܬܘܪܟܝܐ ܥܒܝܪܐ ܓܘ ܣܘܪܝܐ، ܗܘܢܐ ܒܣܦܪܐ ܩܐ ܚܕ ܦܠܫܐ. ܠܐ ܝܕܥܚ ܐܘܐ ܦܠܫܐ ܒܬ ܗܘܐ ܝܢ ܠܐ ܗܘܐ. ܗܘܢܐ ܒܣܦܪܐ، ܒܟܬ ܐܡܪܬ، ܠܦܘܩܕܢܐ، ܚܕ ܦܘܩܕܢܐ ܩܕ ܡܫܪܐ. ܗܪ ܒܗܝ ܥܕܢܐ ܡܘܓܒܐ ܐܚܪܢܐ ܡܢܕܪܫ ܚܝܠܘ̈ܬܐ ܕܐܬܪܐ، ܒܟܬ ܐܡܪܝ، ܘܚܝܠܘ̈ܬܐ ܕܪܘܣܝܐ ܥܒܝܪܗܘܢ ܓܘ ܓܙܪܬܐ، ܥܒܝܪܗܘܢ ܓܘ ܪܩܐ، ܥܒܝܪܗܘܢ ܡܢ ܐܢܝ ܕܘܟܢ̈ܐ. ܐܢܝ ܬܪܝ ܚܝܠܘ̈ܬܐ ܦܝܫ ܠܗ ܪܒܐ ܚܝܠܘ̈ܬܐ ܓܘܪ̈ܐ. ܗܝܓܗ ܐܝܬ ܚܕ ܡܢܕܝ ܛܫܝܐ ܒܝܠܝܗܝ، ܒܬ ܗܘܐ ܝܢ ܠܝܬ ܚܕ ܡܢܕܝ ܒܬ ܦܠܫܝ ܝܢ ܒܬ ܣܙܓܪܝ، ܒܬ ܫܪܝ ܠܗ ܒܐܘܪܚܐ ܕܫܠܡܐ. ܐܚܢܢ ܒܗܝܒܝ ܝܘܚ ܕܠܐ ܗܘܐ ܬܦܩܬܐ ܕܕܡܐ ܘܦܝܫܝ ܫܪܝܐ ܐܢܝ ܩܛܪ̈ܐ ܒܐܘܪܚܐ ܕܫܠܡܐ، ܘܕܥܪ ܫܠܡܐ ܘܫܝܢܐ ܠܐܬܪܐ ܟܠܗ، ܝܥܢܝ ܐܬܪܐ ܕܘܙܘܬܐ ܥܠܡܐ ܕܣܘܪܝܐ ܪܒܐ ܪܒܐ ܟܫܚ ܠܗ ܡܬܚܐ ܕܐܢܝ 10 ܫܢ̈ܐ ܦܠܫܐ ܘܚܪܒܐ، ܐܢܐ ܣܩܕ ܠܗ ܪܒܐ ܪܒܐ، ܒܣ ܒܥܐ ܫܝܢܐ ܘܫܠܡܐ. ܟܠ ܚܕ ܐܚܟܝ ܒܛܠܒܐ ܝܠܗ ܘܡܨܠܘܝܐ ܝܠܗ ܕܦܪܩ ܐܘܐ ܦܠܫܐ ܕܡܛܐ. ܐܚܢܢ ܒܗܝܒܝ ܝܘܚ ܐܢ ܕܩܘܕܡܐ ܗܘܐ ܒܘܫ ܒܣܝܡܐ ܘܒܘܫ ܛܒܐ ܡܢ ܐܕܝܘܡ. ܐܝܬܠܢ ܣܒܪܐ ܩܕ ܐܗܐ ܡܢܕܝ ܒܬ ܒܪܐ، ܫܠܡܐ ܒܬ ܫܪܐ، ܚܙܚ ܕܥܬܝܕ ܡܘ ܒܬ ܡܚܙܐ ܠܢ. ܐܝܬ ܡܕܥܢܘܬܐ ܐܚܪܬܐ، ܐܝܬ ܡܢܕܝ ܐܚܪܬܐ ܐܚܪܢܐ ܒܥܝܬ ܐܡܪܬ ܠܢ، ܕܠܐ ܝܘܢ ܒܘܩܪܐ، ܝܥܢܝ ܕܠܐ ܗܘܐ ܠܗ ܡܢ ܦܘܢܝܐ ܕܐܢܝ ܒܘܩܪ̈ܐ؟ ܐܚܪܢܐ، ܝܥܢܝ ܐܕܝܐ ܐܢܝ ܝܢܐ ܐܝܟܢܝܘܬ̈ܐ ܐܚܪ̈ܝܐ ܕܝܢܐ ܒܪܝܐ ܓܘ ܡܬܐ ܕܚܒܘܪ، ܘܡܠܘܐܢ ܕܐܕܝܘܡ ܝܗܘܐ ܒܘܬ ܚܒܘܪ ܘܒܘܬ ܐܢܝ ܐܝܟܢܝܘܬ̈ܐ ܐܚܪ̈ܝܐ. ܘܫܡܥ ܠܢ ܡܢ ܐܚܘܢܢ ܗܫ ܥܒܕܠܐܚܕ ܡܘܕܝ ܐܡܝܪܗ. ܝܥܢܝ ܐܢܝ ܝܢܐ، ܗܘܝܬܘܢ ܐܚܬܘܟܘܢ ܒܣܝܡ̈ܐ ܪܒܐ ܐܠ ܐܝܐ ܡܢܗܪܬܐ ܕܝܬܘܢ ܡܘܠܘܝܐ. ܡܐܟ ܕܐܡܝܪܢ ܐܝܐ ܐܚܪܢܐ ܚܕ ܡܩܘܚܬܐ ܝܠܗ ܕܡܡܛܚ ܠܗ ܩܠܢ ܟܠ ܐܘܪܚܐ ܕܗܘܝܐ. ܗܠܒܬ ܒܠܟܐ ܝܥܢܝ ܐܕܝܐ ܐܚܢܢ ܡܩܘܘܚܐ ܝܘܚ ܒܠܫܢܐ ܕܝܢ، ܩܐ ܥܠܡܐ ܕܝܢ. ܐܝܢܐ ܡܢܕܪܫ ܓܪܓ ܗܘܝܐ ܡܩܘܚܬܐ ܒܚܕ ܠܫܢܐ ܐܚܪܢܐ ܡܢ ܚܕܟܡܐ media ܐܚܪܬܐ ܒܠܫܢ̈ܐ ܢܘܟܪܝܐ ܕܡܡܛܚ ܠܗܘܢ ܩܠܢ ܩܐ ܥܡ̈ܐ ܐܚܪ̈ܢܐ، ܐܢ ܕܐܝܬ ܠܗܘܢ ܐܝܕܐ ܓܘ ܕܐܢܝ ܚܒܛ̈ܐ ܕܝܠܗ ܒܪܝܐ ܓܘ ܐܬܪܐ ܕܝܢ. ܐܚܢܢ ܦܝܫܐ ܝܘܚ ܘܗܪ ܒܬ ܦܝܫܚ ܓܘ ܐܬܪܐ ܕܝܢ. ܒܣܝܡܐ ܪܒܐ ܪܒܐ ܐܚܘܢܝ ܝܩܝܪܐ ܪܒܝ ܐܕܡܘܢ، ܕܝܗܒܠܘܟ ܡܢ ܥܕܢܘܟ ܕܗܘܬ ܥܡܢ ܐܕܝܘܡ ܘܝܗܒܬ ܠܢ ܠܐܢܝ ܡܢܗܪܝܬܐ ܥܡ ܐܚܘܢܢ ܚܒܝܒܐ ܥܒܕܠܐܚܕ ܕܝܠܗ ܥܠ ܐܬܪܐ ܕܐܬܘܪ، ܐܬܪܐ ܕܝܪܬܘܬܐ. ܡܘܕ ܡܘܕܟܪ ܐܚܘܢ ܪܒܐ ܣܢܝܩܬܐ ܝܠܗ ܕܡܪܡܚ ܠܗ ܩܠܢ، ܦܝܫܚ ܦܪܝܡܐ، ܦܝܫܚ ܛܝܠܐ، ܦܝܫܚ ܛܝܡܐ، ܐܝܢܐ ܗܪ ܫܬܝܩܐ ܝܘܚ. ܡܪܡܚ ܠܗ ܩܠܢ ܠܐ ܗܪ ܓܘ ܚܕܕܐ، ܒܠ ܓܘ ܟܠܗ ܬܒܝܠ ܘܒܠܫܢ̈ܐ ܦܪ̈ܝܫܐ. ܡܘܕ ܡܘܕܟܪ ܐܚܘܢ، ܒܣ ܣܢܝܩܐ ܝܘܚ ܠܪܫܢܘܬܐ، ܪܫܢܘܬܐ ܕܫܩܠܐ ܡܫܬܐܠܢܘܬܐ ܕܐܘܡܬܐ، ܠܐ ܗܪ ܫܡܐ ܒܣ ܒܠ ܒܫܘܠܐ. ܐܕܝܐ ܠܐ ܡܨܢ ܐܡܪܢ ܙܘܕܐ ܡܢ ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܡܢܕܝ ܙܘܕܐ ܐܚܢܢ ܡܢ ܓܒܐ ܕܝܢ ܠܐ ܡܨܚ ܕܥܒܕܚ، ܫܒܘܩ ܡܢ ܡܡܛܝܬܐ ܕܩܠܢ ܐܠܘܟܘܢ ܝܢ ܫܡܥܢ̈ܐ ܕܝܢ. ܘܐܕܝܐ ܒܬ ܛܥܢܢ ܡܢܬܐ ܡܢ ܕܐܘܐ ܡܝܩܪܐ ܕܝܠܗ ܡܪܚܘܛܐ ܠܚܘܪܙܐ ܕܝܢ ܩܕ ܝܕܥ ܩܕ ܡܛܐ ܠܢ ܠܚܘܬܡܐ ܕܚܘܪܙܢ. Thank you very much, Alexander. Спасибо большое. ܗܘܝܬܘܢ ܒܣܝܡ̈ܐ ܒܐܚܬܘܟܘܢ ܠܚܘܪܙܐ ܕܝܘܟܘܢ. ܦܘܫܘܢ ܒܫܝܢܐ. ܒܫܝܢܐ. ܒܣܝܡܐ ܪܒܐ. До свидания. До свидания. Thank you, Alexander.